ລ້ວນແລ້ວທຸກຄົນມີຄວາມຝັນ, ແຕ່ຄວາມຝັນຂອງທຸກຄົນນັ້ນໄມ່ເໝືອນກັນ. ຢ່າງເຊັ່ນຄວາມຝັນຂອງບັກຫຳນ້ອຍອັນນີ້ລະ ທີ່ຝັນຢາກຈະເປັນນັກຟຸດບອນອາຊີບ, ແຕ່ເຖິງແມ້ຊິເກີດໃນຄອບຄົວທີ່ຍາກຈົນ, ກໍບໍ່ມີອີ່ຫຍັງຢຸດຢັ້ງຄວາມຝັນຂອງເຂົາໄດ້. ສະຫວັດດີຄັບ, ຍິນດີຕ້ອນຮັບເຂົ້າສູ່ຊ່ອງເຄດ້ວຍ ສະປອຍອີສານຄົນໄທ. ກ່ອນຊິໄປຮັບຊົມຮັບຟັງ, ຂ້ອຍກໍຝາກກົດໄລ, ກົດຊັບສະໄຄຣບ໌ ແລະກໍກົດຕິດຕາມ ເພື່ອເປັນຄ່າເຂົ້າຊົມໃຫ້ກັບຊ່ອງເຄດ້ວຍ. ຊຶ່ງໜັງຈະເລົ່າເຖິງຊີວິດເດັກຊາຍຄົນໜຶ່ງທີ່ເກີດຢູ່ໃນຄອບຄົວທີ່ຍາກຈົນລຳບາກຢູ່ໃນເມືອງເມັກຊິໂກ. ຕ້ອງຫາຄ່ຳກິນເຊົ້າ, ເຂົາຈຶ່ງຕ້ອງດີ້ນລົນຝ່າຟັນໄປໃຫ້ເຖິງຝັ່ງຝັນ. ແຕ່ເສັ້ນທາງຄວາມຝັນຂອງເຂົານັ້ນກໍໄມ່ໄດ້ໂລຍໄປດ້ວຍກີບກຸຫຼາບ. ໄປໆໆໆ ຄັນເວົ້າແລ້ວ ແລ້ວກໍໄປ, ເວົ້າຫຼາຍ. ກັບໜັງທີ່ມີຊື່ວ່າ ເກມຢຸດໂລກ. ເປີດເລື່ອງມາກໍມາພໍ້ກັບບັກນ້ອຍໆອັນນີ້ລະ. ບັກອັນນີ້ມັນມີຊື່ວ່າ ຊານຕິອາໂກ ມູເນສ. ເຂົາກໍໄດ້ເກີດຢູ່ໃນຄອບຄົວທີ່ຍາກຈົນຢູ່ໃນເມືອງເມັກຊິໂກ. ດ້ວຍຖານະທາງບ້ານທີ່ຍາກຈົນ, ມັນກໍບໍ່ຄ່ອຍມີຂອງຫຼິ້ນຄືເຂົາດອກ. ມີກໍແຕ່ລູກຟຸດບອນເກົ່າໆນີ້ລະທີ່ມັນຫຼິ້ນຢູ່ປະຈຳ. ຄືຊິບໍ່ເບື່ອ, ຄືຊິມັກຄັກຄື. ແລະແລ້ວຢູ່ມາຄືນໜຶ່ງ ເຮີແນນກໍໄດ້ມາປຸກມູເນສໃຫ້ຟ້າວເກັບເສື້ອຜ້າ. ແຕ່ເສື້ອຜ້າກໍບໍ່ຄ່ອຍມີປານໃດດອກ, ມີກໍແຕ່ລູກຟຸດບອນເກົ່າໆນີ້ລະ, ມັນກໍບໍ່ໄດ້ລືມເອົາໄປນຳ. ພວກເຂົາໄດ້ໜີຂ້າມຊາຍແດນໄປຍັງສະຫະລັດອາເມລິກາ ເພື່ອຈະໜີຄວາມຍາກຈົນລຳບາກ. 10 ປີຕໍ່ມາທີ່ລອສແອນເຈີລິສ, ຂ້ອຍກໍຄິດວ່າຜູ້ໃດນອນໃສ່ແວ່ນເຣແບນ ນອນຫຼິ້ນຢູ່ໃນສະນ້ຳ. ອັນທີ່ຈິງກໍເປັນບັກມູເນສນີ້ລະ, ມັນກໍໄດ້ໃຫຍ່ເປັນບ່າວແລ້ວລະ. ແລ້ວເຮີແນນພໍ່ຂອງເຂົາກໍໄດ້ເດີນມາປຸກໃຫ້ໄປເຮັດວຽກ. ມົວແຕ່ນອນໂອໂອເອເອຢູ່ໄດ້. ລາວກໍດ່າຫົວເພິ່ນເອົາຫັ້ນລະ, ມາເຮັດວຽກກໍນອນຫຼິ້ນຢູ່. ອັນທີ່ຈິງໝໍກໍໄດ້ມາທຳຄວາມສະອາດໃຫ້ກັບບ້ານຄົນລວຍ. ຄວາມເປັນຢູ່ກໍບໍ່ໄດ້ດີໄປກວ່າແຕ່ເກົ່າດອກ. ຫຼັງຈາກທີ່ເຂົາເສັດງານ, ເຂົາກໍໄດ້ມາແຂ່ງຟຸດບອນ. ພໍຈະມາຮອດກໍໂດນໂຄດດ່າລະ. ເປັນຫຍັງໂຕຄືມາສາຍແທ້ວະ? ເຮົາໂດນນຳໄປ 1-0 ແລ້ວເດ້ ລາວວ່າ. ໝໍກໍຕອບມາຢ່າງອາລົມດີ. ລູກດຽວເອງບໍ? ດຽວຂ້ອຍຊິເອົາຄືນໃຫ້ຄັບ. ພຸ້ນນະ ໂມ້ໃສ່ລາວອີກ. ແຕ່ພໍເພິ່ນແລ່ນລົງໄປ ກຳມະການກໍບໍ່ໃຫ້ເພິ່ນຫຼິ້ນ ເພາະວ່າເພິ່ນນະບໍ່ມີສະໜັບແຂ່ງ. ໝໍກໍແລ່ນໄປເອົາກະດາດຢູ່ໃນຖັງຂະຫຍະນັ້ນລະ ມາເຮັດສະໜັບແຂ່ງ. ພໍ່ໃຫຍ່ນັ່ງຢູ່ຂ້າງໆ ລາວກໍຫຼຽວມາເຫັນ ລາວກໍຊິຄິດຢູ່ໃນໃຈລາວນັ້ນລະ ໂອ້ ມຶງຊິຄິດໄດ້ພໍສ່ຳນີ້ຕິວະ. ຈາກນັ້ນມູເນສກໍລົງສະໜາມໄປ. ພໍມູເນສລົງໄປ ລູກເກມກໍປ່ຽນໄປທັນທີ ຈາກຮັບກາຍເປັນລຸກ. ມູເນສໄດ້ລັອກຫຼົບແບບດິຈິຕອລ ດິຈິຕອລ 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 ເລ່ນບອນແບບດິຈິຕອລ ລັອກແບບດິຈິຕອລ ດິຈິຕອລ ໂອ້ ລັອກດີມາກ. ເຂົາລາກບອນຈາກເຄິ່ງສະໜາມ ຫຼົບກອງກາງກອງຫຼັງຂອງຄູ່ຕໍ່ສູ້ແບບດິຈິຕອລ ດິຈິຕອລ ໄປຈົນເຖິງໜ້າປະຕູ ແລ້ວກໍຊັດແປະ ລູກຟຸດບອນເຂົ້າຕາຂ່າຍດັງຊວກ. ແລ້ວຜົນການແຂ່ງຂັນກໍຄືພວກເຂົາໄດ້ເອົາຊະນະ 4-2. ມູເນສຄົນດຽວທຳໄດ້ສອງປະຕູ. ຫຼັງຈົບເກມ ເຂົາກໍໄດ້ກັບມາທີ່ບ້ານ. ທີ່ບ້ານຂອງເຂົານັ້ນມີກັນຢູ່ສີ່ຄົນ ຄືມີຍ່າ, ມີພໍ່ຂອງມູເນສ ແລ້ວກໍມີນ້ອງຊາຍຂອງເຂົາອີກຄົນ. ສ່ວນແມ່ຂອງພວກເຂົານັ້ນໄດ້ຖິ້ມພວກເຂົາໄປຕັ້ງແຕ່ຍັງນ້ອຍໆ. ຕອນນີ້ເຮີແນນ ພໍ່ຂອງພວກເຂົາ ກໍພະຍາຍາມຊື້ລົດທີ່ຈະມາທຳທຸລະກິດເປັນຂອງຕົວເອງ. ຕົກຕອນແລງມາ ມູເນສກໍໄດ້ມາທຳງານທີ່ຮ້ານອາຫານຈີນອີກ ເພາະເຂົາເປັນຄົນລັກລອບໜີເຂົ້າເມືອງ, ບໍ່ມີເອກະສານ, ບໍ່ມີພາສປອດ. ເຂົາຈຶ່ງບໍ່ມີທາງເລືອກຫຍັງກັບຄົນອື່ນໆ. ມູເນສກໍໄດ້ຖາມເຈົ້າຂອງຮ້ານຄົນຈີນໄປວ່າ ອັນ ຂ້ອຍເຮັດງານແມ່ຄົວມາ 3 ເດືອນແລ້ວເດ້, ມື້ໃດຂ້ອຍຊິໄດ້ອອກໄປເສີບ? ເຖົ້າແກ່ຮ້ານຄົນຈີນເລີຍບອກກັບມູເນສໄປວ່າ ໂຕເປັນຄົນອາເມລິກາ, ນີ້ມັນຮ້ານອາຫານຈີນເດ້ຫາ. ໝໍກໍຖຽງລາວໄປອີກວ່າ ນີ້ມັນອາເມລິກາເດ້ອາວ. ລາວກໍດ່າຫົວເພິ່ນເອົາແລ້ວ, ໂຕຊິງຽບກໍງຽບເດ້ຫວາ. ອັນທີ່ຈິງມູເນສທີ່ຢາກອອກໄປເສີບ ກໍເພາະວ່າເຂົານັ້ນຢາກໄດ້ຕິບນັ້ນລະ, ແຕ່ເຂົາກໍຕ້ອງທຳງານໜັກໃນທຸກໆວັນ. ແລ້ວພໍໄດ້ເງິນມາ ໝໍກໍເອົາເງິນມາສ້ຽງໄວ້ໃນລອງເທົ້າບູດນີ້ລະ. ຫຼາຍມື້ຕໍ່ມາກໍມີພໍ່ໃຫຍ່ອັນໜຶ່ງ ເປັນຊາວອັງກິດ ໄດ້ເດີນທາງມາຢ້ຽມລູກສາວລາວ. ລາວຊື່ວ່າ ກຣີນຟອຍ ເປັນອະດີດນັກຟຸດບອນໃນສະໂມສອນໃຫຍ່ໃນອັງກິດ. ແຖມພໍ່ໃຫຍ່ອັນນີ້ລາວຍັງເຄີຍເປັນແມວມອງອີກນຳເດ້. ຊຶ່ງບັງເອີນມື້ນີ້ລາວກໍໄດ້ມາເບິ່ງຫຼານລາວຊ້ອມບອນ. ເບິ່ງຊົງລາວ ລາວກໍຢາກໃຫ້ຫຼານລາວເດີນຕາມລອຍເທົ້າລາວນັ້ນລະ. ແຕ່ບັງເອີນຂ້າງໆ ມູເນສກໍໄດ້ຊ້ອມບອນກັບເພື່ອນໆພໍດີ. ແຕ່ພໍເກນໄດ້ເຫັນຝີໄມ້ລາຍຕີນຂອງມູເນສ ລາວກໍເຖິງກັບອຶ້ງ. ເກນກໍເລີຍຫັນໄປຖາມໂຄ້ດຂ້າງໆທັນທີວ່າ ໂອ້ ພໍ່ໃຫຍ່ ເຈົ້າເປັນຄົນສອນໝໍນັ້ນຕິ? ຊຶ່ງພໍ່ໃຫຍ່ລາວກໍຕອບໄປທັນທີວ່າ ໂອ້ຍ ຂ້ອຍບໍ່ໄດ້ສອນມັນດອກ, ກໍມີແຕ່ພະເຈົ້າເທົ່ານັ້ນແຫຼະທີ່ໃຫ້ສິ່ງນີ້ກັບເຂົາມາຕັ້ງແຕ່ເກີດ. ຂ້ອຍເອງກໍເຮັດແບບນັ້ນບໍ່ໄດ້ ລາວວ່າ. ເກນໄດ້ມອງໄປທີ່ມູເນດແລ້ວພູດຕໍ່ອີກວ່າ, ໝໍບໍ່ຄ່ອຍເວີກປານໃດເດ້, ການຊົງຕົວກໍບໍ່ຄ່ອຍດີ, ແຖມຍັງກົ້ມໜ້າຕະຫຼອດເວລາ. ແຕ່ພໍເກນພູດຈົບ, ມູເນດກໍລາກເລື່ອຍໄປຄ່ອນເຄິ່ງສະໜາມ, ແລ້ວກໍໄດ້ຢັດບອນໃສ່ກົ້ນຕາຂ່າຍຂອງຄູ່ຕໍ່ສູ້ເນັ້ນໆ. ພໍເພິ່ນເຫັນແບບນັ້ນ, ເພິ່ນກໍເຮັດໜ້າລ້າແລ້ວ. ຫຼັງທີ່ມູເນດຊ້ອມເສັດ, ເກນກໍໄດ້ໄປຖາມມູເນດທັນທີວ່າ, ອັນຫຳ, ໂຕເຄີຍຫຼິ້ນບອນອາຊີບຢູ່ຕິ? ແຕ່ມູເນດກໍໄດ້ເກົາຫົວ ແລ້ວກໍຕອບລາວໄປວ່າ, ໂອ້ຍ, ຂ້ອຍບໍ່ເຄີຍດອກພໍ່ໃຫຍ່, ບອນອາຊີບຫັ້ນຕິ ເຂົາຮັບແຕ່ເດັກເຂົ້າມະຫາໄລ, ອັນຄອບຄົວຊຸມເຮົາບໍ່ມີໃຜເຂົ້າມະຫາໄລເລີຍຈັກຄົນ. ເກນກໍໄດ້ຖາມມູເນດຕໍ່ອີກວ່າ, ມື້ໃດໂຕຊິເຕະອີກຫຳ? ກັນຮູ້ຈັກເອເຢັນນັກກິລາ, ກັນຢາກໃຫ້ມັນມາເບິ່ງໂຕເຕະ, ກັນວ່າໂຕນີ້ໃຊ້ໄດ້ເລີຍ. ລາວວ່າ. ແລກໆເບິ່ງຊົງມັນກໍບໍ່ຢາກໃສ່ໃຈປານໃດດອກ, ກະແນວຄົນບໍ່ຮູ້ຈັກກັນມາເວົ້າໂມ້ໃສ່ເນາະ. ແລ້ວເກນກໍເວົ້າຕໍ່ອີກວ່າ, ກັນນະຫຳ ເຄີຍຫຼິ້ນຟຸດບອນອາຊີບມາກ່ອນ, ກັນບໍ່ໄດ້ໂມ້, ກັນຫຼິ້ນລີກອັງກິດພຸ້ນນະ, ແຖມກັນຍັງເຄີຍເປັນແມວມອງອີກນຳເດ້. ພໍແຕ່ລາວເວົ້າເສັດ, ເພິ່ນກໍຟ້າວຕອບໄປຢ່າງໄວເລີຍວ່າ, ວັນເສົາໜ້າຄັບພໍ່ໃຫຍ່. ແລ້ວມູເນດກໍໄດ້ນຳເລື່ອງລາວທັງໝົດໄປເລົ່າໃຫ້ກັບພໍ່ຂອງເຂົາຟັງ. ແຕ່ພໍພໍ່ຂອງເຂົາໄດ້ຍິນແບບນັ້ນ, ແທນທີ່ຊິດີໃຈກັບລູກເດ້, ແຕ່ລາວກັບພູດວ່າ, ໂອ້ຍ, ໂຕສຸມາເພ້ອຝັນໄປວັນໆເລີຍ, ຢ່າງໂຕເຂົາຊິເອົາໄປຫາຊິແຕກຫຍັງ, ໂຕມັນກໍເປັນໄດ້ແຄ່ນັກຟຸດບອນຂ້າງຖະໜົນນີ້ລະ ທີ່ຫຼິ້ນກັບເພື່ອນໄປວັນໆ. ກໍມີແຕ່ດາລາເທົ່ານັ້ນລະທີ່ມີຜູ້ຈັດການທີມ, ຢ່າງໂຕເຂົາຊິເອົາໄປເຮັດຂີ້ເກືອຫຍັງ, ດູຖູກລູກໄປເລື້ອຍໄດ໋ເຖົ້ານີ້. ແຕ່ຖ້າວ່າມູເນດກໍຍັງມີຫວັງ, ແຕ່ຖ້າເຂົາທຳຜົນງານໄດ້ດີໃນວັນເສົານີ້, ບາງທີມັນອາດຊິເປັນນັກຟຸດບອນອາຊີບກໍໄດ້. ແລ້ວໜັງກໍໄດ້ຕັດພາບມາທີ່ພໍ່ໃຫຍ່ເກນ, ລາວກໍໄດ້ມາຫາເອເຢັນນັກກິລາທີ່ລາວເວົ້າເຖິງນັ້ນລະ. ບັກນີ້ມັນມີຊື່ວ່າແບຣີ, ສະໜິດກັບພໍ່ໃຫຍ່ເກນພໍສົມຄວນເບິ່ງຊົງນີ້. ພໍແຕ່ມາຮອດ ລາວກໍບໍ່ໄດ້ເວົ້າຫຼາຍໆ, ລາວກໍພູດຂຶ້ນວ່າ, ກັນໄປເຈີບັກຫຳອັນໜຶ່ງວ່າໝໍ, ມັນເກັ່ງຄັກຂະໜາດເດ້ໝໍນີ້. ມັນຫຼອກແບບດິຈິຕອລ ດິຈິຕອລ ດິຈິຕອລກໍເປັນເດ້. ໂຕກໍຮູ້ວ່າກັນບໍ່ເຄີຍອວຍໃຜງ່າຍໆເດ້ໝໍ. ມັນຊິມີແຂ່ງນັດໜ້າໃນວັນເສົານີ້, ກັນຢາກໃຫ້ໂຕໄປເບິ່ງ. ຝັ່ງຂອງແບຣີກໍຮັບປາກລາວດິບດີເດ້. ເອີ ກັນຊິໄປດອກວ່າ, ມັນຊິເກັ່ງຄືໂຕໂມ້ຢູ່ຕິວະ. ແບຣີກໍໄດ້ບອກກັບເກນໄປອີກວ່າ, ຈັ່ງໃດກໍມາແລ້ວຕາມສະບາຍເດ້ເພື່ອນ, ຊອຍຈຸກໍມີຄັນໂຕຊິກິນ. ພໍແຕ່ເວົ້າເສັດ, ເດັກເສີບກໍຍົກຊອຍຈຸມາເສີບ. ເອົາຊອຍຈຸບໍ່ຄັບ? ແລະແລ້ວກໍມາຮອດວັນທີ່ມູເນດລົງແຂ່ງ, ເກນກໍໄດ້ພາລູກສາວແລ້ວກໍຫຼານຂອງເຂົາມາດູນຳ. ທາງຝັ່ງຂອງມູເນດກໍໄດ້ຕັ້ງຄວາມຫວັງໄວ້ຢ່າງມາກ. ເຂົາຕັ້ງໃຈວ່າຈະສະແດງຝີຕີນໃຫ້ເຕັມທີ່. ມັນກໍໄດ້ລັກພົ່ນຢາໄປທີ່ປາກ ເພາະວ່າມູເນດເປັນຫອບຫືດ. ຫຼັງຈາກນັ້ນມັນກໍໄດ້ລົງສະໜາມໄປ ແລ້ວກໍຍົກມືທັກທາຍເກນດ້ວຍຄວາມຫວັງ. ຫຼັງຈາກນັ້ນເກມກໍໄດ້ເລີ່ມຂຶ້ນ ແລ້ວເຂົາກໍໄດ້ສະແດງຝີເທົາໄດ້ດີຢ່າງກັບທຸກຄັ້ງ, ສາມາດທຳປະຕູໄດ້ຢ່າງຕໍ່ເນື່ອງ. ແຕ່ທາງຝັ່ງຂອງແບຣີທີ່ຮັບປາກເກນໄວ້ຢ່າງດິບດີ ມັນກໍບໍ່ໄດ້ມາເບິ່ງ. ພໍເກນໂທຫາແບຣີກໍຕອບເກນໄປວ່າເຂົາຕິດປະຊຸມຢູ່ ມາເບິ່ງບໍ່ໄດ້. ອັນທີ່ຈິງໝໍກໍບໍ່ໄດ້ຕິດປະຊຸມຫຍັງດອກ, ໝໍໄປຕີໝໍຢູ່. ແລ້ວການແຂ່ງຂັນກໍໄດ້ຈົບລົງ, ທີມມູເນດເອົາຊະນະໄປ 3 ປະຕູຕໍ່ 0. ກ່ອນພໍ່ໃຫຍ່ເກນຊິກັບ, ລາວກໍໄດ້ເດີນມາຫາມູເນດ. ຍ່າຂອງມູເນດກໍໄດ້ຖາມໄປວ່າ, ເຈົ້າຊັ້ນບໍ່ອ້າວທີ່ເປັນຜູ້ຈັດການທີມມາເບິ່ງຫຼານຂ້ອຍ? ແຕ່ເກນກໍຕອບໄປວ່າ, ບໍ່ແມ່ນຂ້ອຍດອກຍາຍ, ບັກນັ້ນມັນບໍ່ມາ. ມັນຕົວະຂ້ອຍວ່າມັນມີທຸລະ, ອັນທີ່ຈິງມັນບໍ່ໄດ້ຕິດທຸລົງທຸລະຫຍັງດອກຍາຍ, ມັນໄປຕີໝໍຢູ່, ຂ້ອຍເສຍໃຈນຳຫຼາຍໆເດີ. ແຕ່ຖ້າວ່າຍ່າຂອງມູເນດກໍໄດ້ຖາມໄປຢ່າງມີຄວາມຫວັງວ່າ, ມື້ນີ້ບໍ່ວ່າງ, ມື້ອື່ນລາວຊິວ່າງແມ່ນບໍ່ອ້າວ? ແຕ່ພໍ່ໃຫຍ່ເກນກໍຕອບໄປວ່າ, ຄືຊິບໍ່ມີມື້ໜ້າອີກແລ້ວລະຍາຍ, ເພາະວ່າພຸ່ງນີ້ຂ້ອຍຊິບິນກັບອັງກິດແລ້ວ, ບັກນັ້ນກໍຊິກັບຄືກັນ. ຝັ່ງຂອງມູເນດໄດ້ຍິນແບບນັ້ນ, ມັນຈຶ່ງພູດຂຶ້ນວ່າ, ສົງໄສພໍ່ຂ້ອຍຄົງພູດຖືກ, ຢ່າໄດ້ລີບມີຄວາມຫວັງ, ຈະໄດ້ໄມ່ຕ້ອງຜິດຫວັງ. ພໍມູເນດເວົ້າເສັດ, ມັນກໍໄດ້ເດີນຈາກໄປດ້ວຍຄວາມເສົ້າ. ພໍພໍ່ໃຫຍ່ເກນເຫັນແບບນັ້ນ, ລາວກໍບໍ່ໄດ້ລົດລະຄວາມພະຍາຍາມ. ພໍ່ໃຫຍ່ເກນໄດ້ໂທກັບມາຍັງອັງກິດ, ຫາຜູ້ຈັດການທີມຄົນໜຶ່ງ. ພໍ່ໃຫຍ່ອັນນີ້ລາວມີຊື່ວ່າເອລິກ ດອນຮິນ, ຂ້ອຍຊິຮ້ອງລາວງ່າຍໆວ່າພໍ່ໃຫຍ່ເອເດີ. ເຊິ່ງຕອນນີ້ກໍເປັນເວລາຕີ 3, ພໍ່ໃຫຍ່ເອກໍໄດ້ຖາມໄປດ້ວຍຄວາມສົງໄສວ່າ, ໂອ້ ຜູ້ໃດນໍໂທມານີ້, ມັນຕີ 3 ແລ້ວເດ້, ໂທມາຫາຊິແຕກຫຍັງ? ທາງຝັ່ງຂອງເກນກໍຕອບໄປວ່າ, ຂ້ອຍຊື່ເກນຟອຍເດີພໍ່ໃຫຍ່, ທີ່ເຄີຍເປັນແມວມອງຢູ່ທີມເຈົ້າ. ຕອນນີ້ຂ້ອຍໄດ້ເຈີກັບນັກຟຸດບອນຄົນໜຶ່ງ, ຂ້ອຍວ່າມັນມີພອນສະຫວັນມາກເລີຍລະ. ຂ້ອຍບໍ່ໄດ້ໂມ້ເດ້. ພໍ່ໃຫຍ່ເອກໍໄດ້ຖາມໄປທັນທີວ່າ, ໝໍນັ້ນມັນຫຼິ້ນໃຫ້ທີມໃດ? ເກນກໍໄດ້ຕອບໄປຕົງໆເລີຍວ່າ, ກະແຄ່ເດັກທ້ອງຖິ່ນສະໝັກຫຼິ້ນ. ບັນຫາກະຄືມື້ອື່ນຂ້ອຍຊິບິນກັບອັງກິດແລ້ວ. ເຈົ້າສັນຍາຫຍັງກັບຂ້ອຍໄດ້ບໍ່? ຖ້າມັນມາຫາເຈົ້າເຖິງທີ່ໄດ້ ເຈົ້າໃຫ້ໂອກາດມັນຂັດໂຕໄດ້ບໍ່? ລາວກະຄືຊິອີ່ໂຕນມັນຫັ້ນລະ ເບິ່ງຊົງນີ້. ແນວລາວງ່ວງນອນ ລາວກະຕອບໄປຫ້ວນໆຫັ້ນແຫຼະວ່າ ຖ້າກັນຮັບປາກວ່າຊິໃຫ້ມັນຂັດໂຕ ໂຕຊິໃຫ້ກັນນອນຕໍ່ແມ່ນບໍ່? ຊຶ່ງພໍ່ໃຫຍ່ກິນກະຕອບໄປທັນທີວ່າ ແມ່ນຄັບ. ເບິ່ງຊົງລາວກະຊິຢາກດ່າຫົວຫັ້ນລະ ກະແນວຄົນກຳລັງນອນແຊບໆເນາະ. ພໍ່ໃຫຍ່ກິນ ພໍລາວໄດ້ຍິນແບບນັ້ນ ລາວກະດີໃຈຫຼາຍ. ພໍມື້ເຊົ້າຕໍ່ມາ ເຂົາກະໄດ້ມາຫາໝູເນັດ ແລ້ວກະພູດກັບໝູເນັດໄປວ່າ ຖ້າໂຕເດີນທາງໄປອັງກິດໄດ້ ສະໂມສອນນິວຄາສເຊິນຊິໃຫ້ໂຕຂັດໂຕ. ພໍໝູເນັດໄດ້ຍິນແບບນັ້ນ ມັນກະຖາມໄປທັນທີເລີຍວ່າ ນິວຄາສເຊິນຢູໄນເຕັດງັນເຫລອ? ນັ້ນມັນໃຫຍ່ມາກເລີຍນະ. ພໍ່ໃຫຍ່ກິນກະຕອບໄປວ່າ ໂອ້ ໃຫຍ່ຂະໜາດເລີຍລະ. ແຕ່ເຮີແນນ ພໍ່ຂອງໝູເນັດກະໄດ້ຍິນເຂົ້າ ລາວກະຍ່າງມາດ່າຫົວເພິ່ນເອົາແລ້ວ ໂຕຊິໄປທາງໃດກະໄປໄດ້. ເປັນຫຍັງໂຕຄືຊິເອົາຄວາມຄິດແບບນັ້ນມາໃສ່ສະໝອງດຸກັນ? ແລ້ວເຮີແນນກໍໄດ້ຫັນມາພູດກັບໝູເນັດວ່າ ໂຕກໍຄືກັນ ຢ່າສູ່ຝັນຫວານໃຫ້ມາກນັກ ຫັດດູຄວາມຈິງຊະບ້າງ ເພາະພວກເຂົາບໍ່ມີເອກະສານອີ່ຫຍັງເລີຍ. ຖ້າຫາກໝູເນັດຢາກຈະໄປອີ່ຫຼີ ກໍຄົງຊິເດີນທາງໄປບໍ່ໄດ້. ຫຼັງພູດເສັດ ເຮີແນນກໍໄດ້ເດີນໜີ. ຍ່າຂອງໝູເນັດກໍເວົ້າຕໍ່ກັບເກັນໄປອີກວ່າ ເຈົ້າຄິດເບິ່ງເດີ ຫຼານຂ້ອຍຕ້ອງບິນລັດຟ້າໄປຄ່ອນຄຶ່ງໂລກ ພຽງເພາະຄຳພູດຂອງເຈົ້າ. ເຈົ້າຊ່ອຍມອງຕາແລ້ວບອກກັບຂ້ອຍໄດ້ບໍ່ອາວ ວ່າຫຼານຂອງຂ້ອຍພໍຊິເປັນນັກຟຸດບອນອາຊີບໄດ້ຢູ່ບໍ່? ແລ້ວພໍ່ໃຫຍ່ເກັນກໍໄດ້ຕອບໄປຢ່າງໝັ້ນໃຈວ່າ ຂ້ອຍຄິດວ່າຫຼານເຈົ້າເກັ່ງພໍວ່າຍາຍ. ແລ້ວລາວກໍຍື່ນນຳບັດໃຫ້ກັບໝູເນັດ. ຈາກນັ້ນພໍ່ໃຫຍ່ເກັນກໍໄດ້ເດີນທາງໄປຍັງສະໜາມບິນ. ແລ້ວຄືນໜຶ່ງໝູເນັດກໍໄດ້ມານັບເງິນຂອງເຂົາເບິ່ງວ່າເງິນຂອງເຂົາຊິພໍເດີນທາງໄປຍັງອັງກິດຫຼືໄມ່. ເຊິ່ງນ້ອງຊາຍມັນກໍເຂົ້າໃຈ ແລ້ວກໍຖາມໄປວ່າ ພໍບໍ່ອ້າຍ ຂາດຫຼາຍບໍ່? ແຕ່ໝູເນັດກໍຕອບໄປວ່າ ບໍ່ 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 ຂາດອີກບໍ່ຫຼາຍດອກ ຍັງຂາດອີກ 400 ຫຼຽນເອງ. ໝູເນັດຈຶ່ງຕ້ອງລີບຫາເງິນໃຫ້ເລັວທີ່ສຸດ. ນັບຕັ້ງແຕ່ວັນນັ້ນ ໝູເນັດກໍໄດ້ຕັ້ງໜ້າຕັ້ງຕາຫາເງິນໃຫ້ໄດ້ມາກທີ່ສຸດ. ຕອນກາງວັນ ໝູເນັດກໍໄປຊ່ວຍເຮີແນນທຳງານ. ພໍຕົກກາງຄືນມາ ໝູເນັດກໍໄດ້ກັບມາທຳງານທີ່ຮ້ານອາຫານຈີນ. ເຂົາເກັບເລັກຜະສົມນ້ອຍເພື່ອຊິເດີນຕາມຄວາມຝັນ. ເຊິ່ງເຮີແນນກໍໄດ້ແອບເບິ່ງຢູ່ຂ້າງໆຕະຫຼອດເວລາ. ແລະແລ້ວຢູ່ມາວັນໜຶ່ງ ໃນຂະນະທີ່ໝູເນັດກັບມາຈາກການຫຼິ້ນຟຸດບອນ, ໝູເນັດກໍໄດ້ເຫັນລົດຈອດຢູ່ໜ້າບ້ານ. ເຂົາກໍໄດ້ລີບຂຶ້ນໄປເບິ່ງເງິນ ເພາະວ່າກ່ອນໜ້ານີ້ພໍ່ຂອງເຂົາບົ່ນຢາກໄດ້ລົດ ແຕ່ເງິນຂອງເຮີແນນນັ້ນບໍ່ພໍ. ແລະແລ້ວມັນກໍເປັນແບບນັ້ນອີ່ຫຼີ. ເຮີແນນໄດ້ຂະໂມຍເງິນຂອງໝູເນັດຫາຍໄປເບິດກ້ຽງ. ມັນກໍສູນແລ້ວທີນີ້. ເຈົ້າຕິອີ່ພໍ່ຂະໂມຍເງິນຂ້ອຍ? ເຈົ້າຮູ້ບໍ່ ມື້ອື່ນມື້ຮືຂ້ອຍຊິມີເງິນໄປຊື້ຕົ໋ວເຄື່ອງບິນ? ແຕ່ເຮີແນນໄດ້ຍິນແບບນັ້ນ ເຮີແນນກໍສວນໄປທັນທີເລີຍວ່າ ມຶງຊິໄປຫາຊິແຕກຫຍັງ? ຖ້າສົມມຸດວ່າມຶງຄັດໂຕບໍ່ຜ່ານ ມຶງຊິເອົາເງິນໃສກັບມາ? ມຶງຊິກັບມາຈັ່ງໃດ? ພາສປອດອີ່ຫຍັງມຶງກໍບໍ່ມີ. ມຶງໃຊ້ສະໝອງສ່ວນໃດຄິດ? ມຶງຄິດຊິ ຄິດຊິ. ไอ้หนุ่ม เอ็งคิดได้ยังไงวะไอ้คนนี้ ແລ້ວເຮີແນນກໍເວົ້າຕໍ່ອີກວ່າ ຕອນນີ້ເຮົາກໍມີລົດແລ້ວ, ເຮົາຊິມີທຸລະກິດເປັນຂອງຕົວເອງແລ້ວ, ໃຫ້ໂຕຕັ້ງໃຈທຳມາຫາກິນກັບພໍ່ນີ້. ນີ້ແຫຼະ ເຂົາເຖິງຊິລຽກວ່າຊີວິດຂອງແທ້. ໝູເນັດກໍຕອບໄປທັນທີເລີຍວ່າ ຊີວິດພໍ່ຫັ້ນຕິ ບໍ່ແມ່ນຊີວິດຜົມ. ແລ້ວມັນກໍແລ່ນກະປຶດກະປັດຂຶ້ນໄປເທິງຫ້ອງ ປິດປະຕູຕຸ້ມ. ມັນກໍຄືຊິຄຽດແຮງຫັ້ນລະ ເບິ່ງຊົງ. ໄປໄລ່ລ່າຕາມຄວາມຝັນແລ້ວ ແຕ່ຝັນຂອງເຂົາກໍຕ້ອງດັບລົງ ເພາະວ່າພໍ່ຂອງເຂົາໄດ້ລັກເງິນຂອງເຂົາໄປໝົດລະ. ແລ້ວພາບກໍໄດ້ຕັດມາທີ່ສະໜາມເຊນເຈມປາກສະເຕດຽມ ສະໜາມຂອງສາລິກາດົງ ສະໂມສອນຂອງນິວຄາສເຊິນ. ມື້ນີ້ພວກເຂົາກໍໄດ້ເຊັນສັນຍາກັບນັກເຕະດາວດັງໃໝ່. ຂ້ອຍແນມເບິ່ງໄກໆແລ້ວແມ່ນປານບັກໄຫຂີ້ເຫຼົ້າ. ບັກອັນນີ້ມັນກໍມີຊື່ວ່າເຄວິນ ແຮຣິສ. ຂ້ອຍຊິລຽກມັນງ່າຍໆວ່າບັກເຄວິນເດີ. ຊຸມເຈົ້າກໍຄືຊິຈຳລາວໄດ້ເນາະ ພໍ່ໃຫຍ່ອັນນີ້. ລາວເປັນຜູ້ຈັດການທີມນິວຄາສເຊິນ. ແລ້ວພໍ່ໃຫຍ່ເອກໍຍື່ນເສື້ອເບີ 10 ໃຫ້ກັບເຄວິນ. ຫຼັງຈາກນັ້ນກໍມີນັກຂ່າວຖາມຂຶ້ນໄປວ່າ ລະດູການນີ້ນະ ທີມຊຸມໂຕອົດລຸ້ນແຊ້ມແລ້ວ, ຊຸມໂຕຕັ້ງເປົ້າໝາຍກັບລະດູການທີ່ເຫຼືອນີ້ຈັ່ງໃດ? ພໍ່ໃຫຍ່ເອລາວກໍຕອບໄປວ່າ ເຮົາຊິເກັບແຕ້ມໃຫ້ໄດ້ມາກທີ່ສຸດ ເພື່ອໃຫ້ຕິດໜຶ່ງໃນສີ່ ຊິໄດ້ໄປຢູຟາໃນປີໜ້າ. ນັ້ນລະຄືເປົ້າໝາຍທີ່ເຫຼືອຂອງທີມເຮົາ. ບັກປອບນີ້ໄດ້ຍິນກໍຖາມໄປອີກວ່າ ຖ້າແບບນັ້ນອີກສາມນັດທີ່ເຫຼືອຊຸມໂຕຕ້ອງຊະນະຢ່າງດຽວວ່າຕິ? ສະນັ້ນອີກສາມນັດທີ່ເຫຼືອຊຸມໂຕຕ້ອງຊະນະຢ່າງດຽວເທົ່ານັ້ນ ເຖິງຊິມີແຕ້ມຕິດໜຶ່ງໃນສີ່. ຊຸມໂຕຄືຊິມາເກັ່ງຄັກແທ້ອາວ ເພາະວ່າການແຂ່ງຂັນໃນພຣີເມຍລີກຂອງພວກເຂົາເຫຼືອແຄ່ອີກສາມນັດເທົ່ານັ້ນ. ຫາກຊະນະຈະໄດ້ສາມແຕ້ມ, ສະເໝີໄດ້ໜຶ່ງແຕ້ມ, ແຕ່ຖ້າຫາກວ່າແພ້ກໍບໍ່ໄດ້ຈັກແຕ້ມເລີຍ ເພາະທີມພວກເຂົາຕ້ອງການຢ່າງໜ້ອຍອີກເກົ້າແຕ້ມ ເພື່ອຊິໃຫ້ຕິດໜຶ່ງໃນສີ່. ເພາະສະນັ້ນພວກເຂົາຕ້ອງແພ້ອີກບໍ່ໄດ້. ຝັ່ງຂອງເຄວິນກໍໄດ້ຕອບນັກຂ່າວໄປອີກວ່າ ຂ້ອຍຊິລຽກມັນສັ້ນໆວ່າບັກເຄເດີ ບັກເຄວິນນີ້. ບັກເຄກໍໄດ້ຕອບນັກຂ່າວໄປວ່າ ຂ້ອຍຮູ້ວ່າທີມເຮົາຕອນນີ້ນະ ສະຖານະການບໍ່ຄ່ອຍດີປານໃດ. ແຕ່ຕອນນີ້ຂ້ອຍກໍມາແລ້ວເດ້. ທີ່ຂ້ອຍຍ້າຍມານີ້ນະ ຂ້ອຍບໍ່ໄດ້ຫວັງຊື່ສຽງເງິນທອງ ຫຼື ອີ່ຫຍັງພວກນັ້ນ. ຖ້າພວກເຈົ້າຄິດແບບນັ້ນ ພວກເຈົ້າຄິດຜິດແລ້ວ. ໃຈຂ້ອຍນະ ມັນມັກເອົາຊະນະ ເພິ່ນວ່າ ຢ່າງຫຼໍ່. ແລ້ວພາບກໍຕັດສະຫຼັບມາທີ່ສະຫະລັດອາເມລິກາ. ມັນກໍໃຊ້ຊີວິດຕາມເດີມນັ້ນລະ. ແລ້ວມູເນດກໍໄດ້ມາເປັນລູກມືໃຫ້ກັບພໍ່ຂອງເຂົາ. ຄວາມຝັນຂອງເຂົາທີ່ຢາກຈະເປັນນັກຟຸດບອນໄດ້ຫາຍລ່ອງລອຍໄປກັບສາຍລົມ. 2 ອາທິດຕໍ່ມາ ໃນຂະນະທີ່ພໍ່ຂອງເຂົາບໍ່ຢູ່ບ້ານ, ຍ່າຂອງມູເນດກໍໄດ້ເອົາຕົ໋ວລົດໄຟກັບເງິນຈຳນວນໜຶ່ງມາໃຫ້ ແລ້ວກໍບອກໄປວ່າ ນີ້ເດີບັກຫຼ້າ, ຕົ໋ວລົດໄຟ, ຫຼານຕ້ອງນັ່ງລົດໄຟໄປລົງອະນຸສາວະລີ ແລ້ວກໍນັ່ງສາມລໍ້ໄປລົງຕະຫຼາດສຳເພັງ. What the fuck? ໂອ້ ບໍ່ແມ່ນ ບໍ່ແມ່ນ ເວົ້າຜິດ. ຫຼານຕ້ອງນັ່ງລົດໄຟໄປຍັງເມັກຊິງໂກ ໄປເຮັດພາສະປອດສະກ່ອນ ຈຶ່ງຊິເດີນທາງໄປຍັງອັງກິດໄດ້. ຫຼານຕ້ອງເຮັດໃຫ້ມັນຖືກຕ້ອງຕາມກົດໝາຍ. ຫຼັງຈາກມູເນດໄດ້ຍິນແບບນັ້ນ ມັນກໍດີໃຈຫຼາຍ, ຍິ້ມເປີຍໆ ຍິ້ມເປີຍໆຈົນແຂ້ວແຫ້ງ. ແລ້ວຍ່າຂອງມູເນດກໍບອກໃຫ້ລີບໄປກ່ອນທີ່ເຮີແນນຈະກັບມາ. ມູເນດມັນກໍໄດ້ເດີນທາງມາທຳເອກະສານຕາມທີ່ຍາຍມັນບອກນັ້ນລະ. ມາຮອດແລ້ວກໍບິນໄປຍັງປະເທດອັງກິດ. ພໍແຕ່ມາຮອດ ເຈົ້າໜ້າທີ່ ຕມ ກໍຖາມມັນໄປວ່າ ບັກຫຳ, ໂຕມາເຮັດຫຍັງ? ໂຕມາທ່ຽວ ຫຼື ໂຕມາເຮັດວຽກ? ມັນກໍຕອບໄປອຳອຳອຶ້ງໆນັ້ນລະ. ຂ້ອຍມາຄັດໂຕທີ່ສະໂມສອນນິວຄາສເຊິນຄັບພໍ່ໃຫຍ່ ເພິ່ນວ່າ. ພໍພໍ່ໃຫຍ່ອັນນີ້ຟັງມັນເວົ້າເສັດ ລາວກໍຫັນໄປຖາມເພື່ອນລາວວ່າ ເຮີ້ຍໝໍ, ບັກຫຳອັນນີ້ມັນມາຄັດໂຕທີ່ທີມໂປດໂຕຫັ້ນນະ. ພໍແຕ່ພໍ່ໃຫຍ່ອັນນີ້ລາວໄດ້ຍິນ ລາວກໍຟ້າວຕອບໄປຢ່າງໄວເລີຍວ່າ ໂອ້ຍ ບັກໃດມາຊ່ອຍທີມກູຕອນນີ້ ກູເອົາເບິດລະ. ໄປໆ ບັກຫຳ ຟ້າວໄປ ຟ້າວໄປ ລາວວ່າ. ຈາກນັ້ນມູເນດກໍຟ້າວນັ່ງລົດໄຟຕໍ່ໄປຍັງເມືອງນິວຄາສເຊິນທັນທີ. ຝັ່ງຂອງພໍ່ໃຫຍ່ເກນລາວກໍດີໃຈຫຼາຍ ພໍແຕ່ຮູ້ວ່າມັນມາ. ລາວກໍໄດ້ເດີນທາງມາຮັບມັນທີ່ສະໜາມບິນ ແລ້ວລາວກໍບອກກັບມູເນດໄປວ່າ ໂຕກໍຢູ່ນຳກັນສະກ່ອນ, ຕັ້ງເນື້ອຕັ້ງໂຕໄດ້ມື້ໃດໂຕຈັ່ງຍ້າຍອອກໄປກໍໄດ້. ຊຶ່ງລາວກໍໃຈດີພໍສ່ຳນີ້ແຫຼະ ພໍ່ໃຫຍ່ອັນນີ້ກໍໄດ້. ມູເນດໄດ້ເດີນທາງເໜື່ອຍມາທັງວັນ ເຂົາກໍໄດ້ເຜີຫຼັບໄປຕັ້ງແຕ່ຫົວຄ່ຳ. ໝໍກໍຄືຊິເມື່ອຍນັ້ນລະ ເບິ່ງຊົງນີ້ ນັ່ງລົດໝົດມື້ເນາະ. ແລ້ວມື້ຕໍ່ມາມູເນດກໍໄດ້ຕື່ນແຕ່ເຊົ້າ ເພື່ອອອກໄປວິ່ງເພື່ອລຽກຄວາມຟິດ. ພໍຕົກສາຍໆມາ ພໍ່ໃຫຍ່ເກນລາວກໍພາມູເນດໄປສະໂມສອນນິວຄາສເຊິນຢູໄນເຕັດ ເພື່ອຊິພາໝໍໄປຄັດໂຕນັ້ນລະ. ລະຫວ່າງທາງລາວກໍໂມ້ໃຫ້ໝໍຟັງວ່າ ຢູ່ທີ່ນີ້ນະ ຟຸດບອນນະ ປຽບສະເໝືອນສາສະໜາ ລາວວ່າ. ລາວກໍໂມ້ໄປເລື້ອຍນັ້ນລະ ບໍ່ມີຫຍັງດອກ. ຢູ່ລອນດອນກໍມີຢູ່ຫຼາຍທີມເຕີບ, ເມືອງແມນເຊັສເຕີກໍມີອີກສອງທີມ, ເມືອງລິເວີພູກໍມີອີກສອງທີມ, ແຕ່ວ່າເມືອງນິວຄາສເຊິນມີແຄ່ທີມລາວເຊຍ ທີມເຮົາທີມດຽວເດ້. ລາວກໍໂມ້ໄປເລື້ອຍນັ້ນລະ ບໍ່ມີຫຍັງດອກ. ແລ້ວພວກເຂົາກໍໄດ້ເດີນທາງມາເຖິງສະໜາມນິວຄາສເຊິນ. ພໍແຕ່ມາຮອດ ພໍ່ໃຫຍ່ລາວກໍຍ່າງທີລີທີລີເຂົ້າໄປໂລດເດ້. ພໍແຕ່ມາຮອດ ລາວກໍບໍ່ໄດ້ເວົ້າຫຼາຍໆ. ສະຫວັດດີຄັບ, ອັນຂ້ອຍຊື່ເກນຟອຍເດີພໍ່ໃຫຍ່, ເຈົ້າຈຳຂ້ອຍໄດ້ຢູ່ຕິ ທີ່ໂທຫາເຈົ້າກາງດຶກມື້ນັ້ນ? ລາວກໍເຮັດໜ້າລ້າຢູ່ແລ້ວ, ລາວກໍຄືຊິຄຶດຢູ່ໃນໃຈນັ້ນລະວ່າ ກູໄປຮັບປາກຊຸມນີ້ຕອນໃດວະ? ເພາະວ່າພໍ່ໃຫຍ່ເອໄດ້ລືມໄປໝົດແລ້ວວ່າ ຮັບປາກກັບພໍ່ໃຫຍ່ເກນວ່າຊິໃຫ້ມູເນດມາຄັດໂຕ. ແລະແລ້ວບັກເຄ ຊຸບເປີສະຕາ ພໍ່ໃຫຍ່ເອ ຜູ້ຈັດການທີມ ລາວກໍໄດ້ເດີນໄປດ່າທັນທີວ່າ ປ້າ ນີ້ມັນຈັກໂມງຈັກຍາມແລ້ວ, ມຶງນອນກິນບ້ານກິນເມືອງຕິ? ແລ້ວກັນກໍຮູ້ວ່າໂຕມີນາລິກາ ແລ້ວມັນຄົງເປັນນາລິກາທີ່ແພງມາກເລີຍລະ. ແຕ່ບັກເຄກໍໄດ້ແຖໄປວ່າ ເອົາ ຂ້ອຍແວະເອົາດອກໄມ້ໄປໃຫ້ເດັກນ້ອຍຢູ່ໂຮງພະຍາບານມາ. ໝໍກໍແຖໄປໜ້າເຕັກໆນັ້ນລະ. ອັນທີ່ຈິງໝໍກໍໄປຕີໝໍ້ມາ. ພໍ່ໃຫຍ່ເອກໍໄດ້ບອກຕໍ່ອີກວ່າ ແລ້ວມື້ນີ້ກັນໃຫ້ໂຕໄປຊ້ອມກັບທີມສຳຮອງເດີ. ພໍໝໍໄດ້ຍິນແບບນັ້ນ ໝໍກໍຄືຊິສູນນັ້ນລະ, ເບິ່ງສີໜ້າໝໍຫະ. ແຕ່ໝໍກໍເຮັດຫຍັງບໍ່ໄດ້, ແຕ່ກໍຕ້ອງເຮັດຕາມຄຳສັ່ງລາວນັ້ນລະ, ເພາະວ່າລາວເປັນໂຄ້ດ ເປັນຜູ້ຈັດການທີມ. ຫຼັງຈາກນັ້ນພໍ່ໃຫຍ່ເອກໍໄດ້ຫັນມາຖາມມູເນດວ່າ ວິທີເຮັດກ້ອຍຂົມທີ່ຖືກຕ້ອງຕ້ອງໃສ່ຫຍັງແດ່? ບັກມູເນດກໍຟ້າວຕອບໄປຢ່າງໄວເລີຍວ່າ ຟັກໆເນື້ອ ໃສ່ນ້ຳປາ ບີບບັກນາວ ເຂົ້າຂົ້ວ ຫົວຫອມ ຄົນໆໆໆ ແລ້ວກໍຊິມເບິ່ງ. ພໍພໍ່ໃຫຍ່ເອຟັງຈົບ ລາວກໍບອກໃຫ້ມັນ ເອົາໆ ຊັ້ນໂຕກໍລົງສະໜາມໄປເບິ່ງ. ແລ້ວມູເນດກໍໄດ້ໄປປ່ຽນເສື້ອຜ້າຢູ່ໃນຫ້ອງແຕ່ງໂຕ. ຫຼັງຈາກນັ້ນກໍມີພໍ່ໃຫຍ່ອັນໜຶ່ງເປີດປະຕູມາ ແລ້ວລາວກໍເວົ້າໄປວ່າ ອັນກັນເປັນພຽນກັບບັກເກນເດີ ຕັ້ງແຕ່ສະໄໝມັນຫຼິ້ນໃຫ້ກັບນິວຄາສເຊິນພຸ້ນລະ. ຕອນນີ້ນະ ກັນຢູ່ຂ້າງໂຕເດີ ບໍ່ຕ້ອງຕື່ນເຕັ້ນດອກຫຳ. ຫຼັງຈາກມູເນດໄດ້ຍິນແບບນັ້ນ ມັນກໍພໍໃຈຊື່ນຂຶ້ນມາໜ້ອຍໜຶ່ງ ເບິ່ງຊົງມັນ. ແລ້ວມູເນດກໍໄດ້ລົງໄປຊ້ອມກັບຄົນອື່ນໆ, ແຕ່ຖ້າວ່າມື້ນີ້ອາກາດກໍບໍ່ຄ່ອຍເຕັມໃຈ, ຝົນກໍຕົກ ລົມກໍແຮງ, ແຕ່ຖ້າວ່າຄົນອື່ນໆກໍຍັງຊ້ອມຢູ່ເດ້. ຄືຊິດຸຕາຍຫ່າມັນແທ້ຄືວ່າ. ມູເນດມັນກໍໄດ້ຖືກສົ່ງໄປຫຼິ້ນໃນຕຳແໜ່ງກອງກາງ. ພໍລົງໄປໝໍກໍບໍ່ໄດ້ຈັບບອນຈັກໜ້ອຍເລີຍ. ວິ່ງໄປວິ່ງມາຢູ່ຈັ່ງຊັ້ນລະ. ແຕ່ຖ້າວ່າເພື່ອນຂອງເກນເຫັນແບບນັ້ນ ລາວກໍເລີຍຮ້ອງຕະໂກນໄປວ່າ ເຮີ້ຍ ສົ່ງບອນໃຫ້ກັບເດັກໃໝ່ແດ່ສູ ສູຄືຊິຫຼິ້ນແຕ່ຜູ້ດຽວສູແທ້ວ່າ. ແຕ່ພໍໂມເນດໄດ້ບອນ ໝໍກໍໂຊສະເຕັບໂລດເດ້. ຄືຈອມຍຸດເດ້ ແຕ່ລະມື້ແຕ່ລະເວັນນີ້ ໂອ້ຍ ເວລາໃຫ້ກັບການຝຶກ ເພິ່ນກໍໄດ້ເດາະບອນຂ້າມຫົວກອງຫຼັງແບບສະບາຍໆ ແລ້ວມັນກໍເຮັດໃຫ້ກອງຫຼັງຄົນນັ້ນສູນ ແລ້ວມັນກໍໄດ້ວິ່ງສຽບໂມເນດເອົາ ສຽບໂມເນດເອົາ. ໂມເນດກໍເລີຍບໍ່ໄດ້ໂຊລີລາອີ່ຫຍັງເລີຍ ພໍແຕ່ຈັບບອນໄດ້ມັນກໍເຂົ້າມາສຽບເອົາຢູ່ບໍ່ຢ່າເລີຍ. ບວກກັບຝົນຕົກ ໂມເນດຈຶ່ງບໍ່ສາມາດໂຊສະເຕັບເທົ້າໄດ້ຢ່າງເຕັມທີ່. ແຕ່ວ່າພໍ່ໃຫຍ່ອັນນີ້ກໍພະຍາຍາມຊ່ອຍມັນຢ່າງເຕັມທີ່. ພໍໄດ້ລູກຟຣີຄິກ ລາວກໍຕະໂກນບອກໃຫ້ກັບໂມເນດເປັນຄົນຍິງ ແຕ່ໂມເນດກໍໄດ້ພະລາດລື່ນລົ້ມ ຕີນຊີ້ຟ້າເກເດເກເດ. ພໍໂຄດເຫັນແບບນັ້ນ ລາວກໍບອກໃຫ້ເຊົາໆ ບັກຫຳໄປອາບນ້ຳຊະ. ແລ້ວໂມເນດກໍໄດ້ເຂົ້າໄປອາບນ້ຳດ້ວຍຄວາມຜິດຫວັງ ເພາະວ່າມັນຮູ້ໂຕເອງດີ ມື້ນີ້ມັນຫຼິ້ນບໍ່ເປັນຕາຊິແຕກຈັກໜ້ອຍເລີຍ. ຫຼັງຈາກນັ້ນມັນກໍໄດ້ໄປເວົ້າກັບພໍ່ໃຫຍ່ເກນວ່າ ຈັກເປັນຫຍັງວ່າ ອ້າວ ມື້ນີ້ເທົ້າຂ້ອຍມັນບໍ່ໄປຕາມທີ່ສະໝອງສັ່ງເລີຍ. ແຕ່ພໍ່ໃຫຍ່ເກນກໍບອກກັບມັນໄປຕົງໆວ່າ ຄືຊິບໍ່ມີມື້ອື່ນອີກແລ້ວວ່າຫຳ ເພາະວ່າພວກນັ້ນມັນບໍ່ໄດ້ເລືອກໂຕແລ້ວ. ຫຼັງຈາກນັ້ນເກນກໍໄດ້ພາໂມເນດກັບມາທີ່ບ້ານ ມັນກໍໄດ້ມາບົ່ນກັບລາວຫັ້ນແຫຼະວ່າ ຂ້ອຍນະມັນໂງ່ເອງທີ່ຄິດເກີນໂຕໄປ ແລ້ວມັນກໍຊິເກັບຂ້າວຂອງກັບສະຫະລັດອາເມລິກາ. ແຕ່ພໍ່ໃຫຍ່ເກນໄດ້ຍິນແບບນັ້ນ ລາວກໍອີ່ຕົນມັນຫັ້ນລະ ແລ້ວລາວກໍໄດ້ມາຫາທາງພໍ່ໃຫຍ່ເອ. ມື້ນີ້ພໍ່ໃຫຍ່ເອລາວກໍໄດ້ມາທ່ຽວງານວັດ ລາວກໍມາເພື່ອຂໍໂອກາດໃຫ້ກັບໂມເນດຫັ້ນລະ. ແລ້ວລາວກໍໂມ້ໃຫ້ພໍ່ໃຫຍ່ເອຟັງວ່າ ພໍ່ໃຫຍ່ ເຈົ້າບໍ່ອີ່ຕົນມັນຕິ ມັນເດີນທາງລັບຟ້າມາເພື່ອມາຫາຜົມ ພຽງເພາະຄຳພູດຂອງຜົມໃນວັນນັ້ນ. ມີທາງດຽວທີ່ຈະດຶງມັນອອກມາຈາກຂຸມນະລົກນັ້ນກໍຄືຟຸດບອນນີ້ລະອ້າວ. ແຕ່ພໍ່ໃຫຍ່ເກນກ້າຂໍ ພໍ່ໃຫຍ່ເອລາວກໍກ້າໃຫ້. ແລ້ວກໍໄດ້ຕັດພາບມາທີ່ໂມເນດທີ່ກຳລັງເບິ່ງຮູບຂອງພໍ່ໃຫຍ່ເກນຕອນສະໄໝລາວຍັງບ່າວ. ມັນກໍຈັງໄລຈັງໄລ ເຈົ້າຂອງເຮືອນເຂົາບໍ່ຢູ່ ມັນກໍໄປຮື້ຂອງເຂົາ. ຈັ່ງແມ່ນມັນສຸດລວດແທ້ໃດ໋ບັກນີ້. ແລ້ວເກນກໍໄດ້ກັບມາ ເພິ່ນກໍຟ້າວວາງໄວ້ບໍ່ຄ້ານແລ້ວ. ແລ້ວພໍ່ໃຫຍ່ເກນກໍໃຫ້ມັນລອງໃສ່ເສື້ອນິວຄາສເຊິນ. ໂມເນດກໍຕອບໄປວ່າ ເພື່ອອີ່ຫຍັງອ້າວ ເພື່ອອີ່ຫຍັງ? ຈັ່ງໃດຂ້ອຍກໍໄດ້ກັບບ້ານຢູ່ແລ້ວ. ພໍ່ໃຫຍ່ເກນເລີຍບອກກັບມັນໄປວ່າ ຜູ້ໃດບອກໂຕຫຳ? ເຂົາໃຫ້ໂຕພິສູດໂຕ 1 ເດືອນເດ້ ໂຕຮູ້ຢູ່ບໍ່? ໂທໄປຫາຍ່າໂຕໃໝ່ໂລດ. ພໍເພິ່ນໄດ້ຍິນແບບນັ້ນ ເພິ່ນກໍຍິ້ມເປີຍໆ ພໍໃຈຫຼາຍເບິ່ງ. ຫຼັງຈາກມື້ນັ້ນ ໂມເນດກໍໄດ້ມາຊ້ອມກັບສະໂມສອນນິວຄາສເຊິນທຸກໆມື້. ພໍຢູ່ຫຼາຍໆມື້ເຂົ້າ ໂມເນດມັນກໍເລີ່ມປັບໂຕໄດ້. ມັນກໍໄດ້ໂຊສະເຕັບເທົ້າໃຫ້ໂຄດເຫັນເລື້ອຍໆ. ໂຄດກໍເລີ່ມເຫັນແວວມັນຂຶ້ນທຸກມື້ທຸກມື້. ແຖມມັນຍັງໄດ້ມາເຊັກຮ່າງກາຍນຳເດ້. ແຕ່ກໍບັງເອີນບັງເອີນມາພໍ້ຜູ້ສາວງາມໆ ເພິ່ນກໍມັກແລ້ວເບິ່ງຊົງນີ້. ອີອັນນີ້ມັນຊື່ວ່າເມນິສັນ. ມັນກໍໄດ້ສອບຖາມໂມເນດໄປວ່າ ເຈົ້າມີບັນຫາອີ່ຫຍັງກັບທາງເດີນຫາຍໃຈບໍ່ ຫຼືວ່າເປັນລິດສະດວງ ຫຼືວ່າອີ່ຫຍັງຢູ່ບໍ່? ແຕ່ມັນກໍໄດ້ຕົວະໝໍໄປວ່າມັນບໍ່ໄດ້ເປັນຫອບຫືດເດ້. ມັນກໍບໍ່ກ້າບອກຫັ້ນລະ ເບິ່ງຊົງນີ້ ມັນກໍຢ້ານສະໂມສອນບໍ່ເລືອກມັນ. ເພິ່ນກໍຍິ້ມນ້ອຍຍິ້ມໃຫຍ່ຢູ່ໃດ໋ ເບິ່ງຊົງກໍຄືຊິມັກເຂົາຫັ້ນລະ ເບິ່ງຊົງນີ້. ວັນເວລາຜ່ານໄປ ຝີຕີນຂອງໂມເນດກໍໄດ້ພັດທະນາຂຶ້ນເລື້ອຍໆ. ແຕ່ຖ້າວ່າບັກປອບກອງຫຼັງຄົນນັ້ນ ມັນກໍໝັ່ນໄສ້ໝໍບໍ່ເລີກເລີຍໃດ໋ ຈົນໂມເນດມັນກໍໄດ້ສູນເອົາແລ້ວ ຈົນຟິວຂາດ. ໂຕຊິເອົາແນວໃດດຽວນີ້? ຂ້າງສະໜາມກັບກັນບໍ່ດຽວນີ້? ນັກເລງຄັກຂະໜາດ. ມັນກໍໄດ້ເອົາເລື່ອງນີ້ມາເວົ້າກັບພໍ່ໃຫຍ່ເກນວ່າມັນໂດນແກ້ງ. ພໍ່ໃຫຍ່ເກນກໍເລີຍບອກກັບໂມເນດໄປວ່າ ອໍ ບັກນັ້ນຫັ້ນບໍ? ມັນມີຊື່ວ່າແມັກໂກແວນ. ໂຕຢ່າສູ່ໄປຫົວຊາມັນດອກ ໃຫຍ່ຈົນໝາເລຍກົ້ນບໍ່ໄດ້ ແລ້ວກໍເຮັດນິໄສຄືເດັກນ້ອຍນີ້. ມັນນະຢ້ານໂຕລື່ນ ເພາະວ່າມັນບໍ່ມີໃນສິ່ງທີ່ໂຕມີ. ບັກໂມເນດຈຶ່ງຖາມໄປວ່າ ອີ່ຫຍັງເອົາ? ແລ້ວພໍ່ໃຫຍ່ເກນກໍຕອບໄປວ່າ ຂີ້ກະຕຶກມັ້ງ ກະພອນສະຫວັນມາພ້ອມກັບພອນສະແຫວງຫັ້ນເດ. ນັ້ນລະຄືສິ່ງທີ່ມັນບໍ່ມີ. ແຕ່ມັນກໍມີເພື່ອນຊີ້ຢູ່ເດ້ ເຫັນມັນເປັນແນວນັ້ນກໍໄດ້. ໝໍນີ້ມັນມີຊື່ວ່າເຈມີ ມັນກໍບ້າໆບໍໆດອກບັກນີ້. ມັນກໍມາລໍຄັດໂຕຄືກັນ. ແລ້ວໝໍກໍໄດ້ຊວນໂມເນດແອບມາທ່ຽວງານວັດ. ແລ້ວມັນກໍໄດ້ຖາມໂມເນດໄປວ່າ ເຮີ້ຍໝໍ ໂຕເຄີຍໄປເຊີງໝໍລຳໜ້າຮ້ານຢູ່ບໍ່? ມີເຫຼົ້າຂາວນຳເດ້. ບັກໂມເນດກໍເຮັດທ່າທາງຄືຊິສົນໃຈນີ້ລະ ແລ້ວກໍຖາມມັນໄປວ່າ ເປັນຕາມ່ວນເນາະໝໍ. ໂມເນດກໍໄດ້ຖາມຕໍ່ອີກວ່າ ຢູ່ທີ່ນີ້ອາຍຸເທົ່າໃດເຂົາຈຶ່ງຊິໃຫ້ກິນເຫຼົ້າ? ບັກເຈມີກໍໄດ້ຕອບໄປຢ່າງໄວເລີຍວ່າ 11 ປີໝໍ. ແລ້ວສອງຄົນຊຸມເພິ່ນກໍໄດ້ມາທ່ຽວງານໝໍລຳ ແຕ່ກໍບັງເອີນບັງເອີນມາພໍ້ຜູ້ສາວເມນິສັນນຳ ທີ່ເປັນຜູ້ຊ່ວຍພະຍາບານທີ່ໝໍແອບມັກນັ້ນລະ. ແລ້ວໂມເນດກໍໄດ້ຕະໂກນຖາມເມນິສັນໄປວ່າ ອັນຜູ້ສາວໄປເຕັ້ນໜ້າຮ້ານນຳອ້າຍບໍ່? ແຕ່ເມນິສັນກໍຕອບໄປທັນທີເລີຍວ່າ ບໍ່ ບໍ່ ບໍ່ໄປດອກ ຮ້ານນັ້ນມີແຕ່ຄົນຫິວແສງຢາກໄປ. ອັນຊຸມຂ້ອຍຊິໄປກິນຊອຍຈຸ ຊຸມເຈົ້າຊິໄປນຳຂ້ອຍບໍ່ລະ? ບັກໂມເນດກໍຟ້າວຕອບໄປຢ່າງໄວເລີຍວ່າ ໄປ ໄປ ໄປ. ແລ້ວພວກເຂົາກໍໄດ້ພາກັນມານັ່ງສັງສັນຢູ່ທີ່ຮ້ານແຫ່ງໜຶ່ງ. ພວກເຂົາທັງສອງກໍໄດ້ສະໜິດສະໜົມກັນມາກຂຶ້ນ. ບໍ່ ເດີມ. ອີກຫຼາຍມື້ຕໍ່ມາ ຝີໄມ້ລາຍມືຂອງມູເນດກໍໄດ້ເລີ່ມດີຂຶ້ນເລື້ອຍໆ. ມູເນດກໍໄດ້ລັອກຫຼົບຄູ່ຕໍ່ສູ້ແບບດິຈິຕອລ ດິຈິຕອລ, ແຕ່ວ່າໂຄດກໍໄດ້ແນມເຫັນວ່າເພື່ອນຂອງມູເນດຄົນນະຢືນຕຳແໜ່ງດີກວ່າ. ລາວກໍລຸ້ນວ່າມັນຊິສົ່ງບອນໃຫ້ເພື່ອນຢູ່ບໍ່, ແຕ່ມັນກໍເປັນແບບນັ້ນອີ່ຫຼີ. ມູເນດບໍ່ໄດ້ສົ່ງບອນໃຫ້ເພື່ອນ, ໝໍກໍບໍ່ສາມາດລັອກຫຼົບຜູ້ຮັກສາປະຕູໄປໄດ້. ໝໍກໍກະວ່າໝໍຊິເກີດຜູ້ດຽວນັ້ນລະ. ແລ້ວມັນກໍເຮັດໃຫ້ຜູ້ຈັດການທີມລຽກມູເນດມາເຕືອນວ່າ ໂອ້ ບັກຫຳ, ໂຕກະຊິເກີດຜູ້ດຽວເລີຍແມ່ນບໍ່? ຢູ່ທີ່ນີ້ນະ ເຂົາສົ່ງບອນກັນ, ບໍ່ໄດ້ແມ່ນລາຍການພະເອກລິເກໄດ໋ລະວະ. ກັນນັບໜຶ່ງຮອດສາມ ໂຕແລ່ນໄປໃຫ້ຮອດໂກໃຫ້ໄວທີ່ສຸດເລີຍເດີ. ເຂົ້າໃຈບໍ່? ເອກໍໄດ້ເຕະບອນໄປທີ່ໂກ, ແຕ່ເພິ່ນກໍແລ່ນໄປບໍ່ທັນຈັກເທື່ອ. ໝໍກໍແລ່ນກັບໄປກັບມາຢູ່ຊັ້ນລະ. ແລ້ວພໍ່ໃຫຍ່ເອກໍໄດ້ຖາມໄປວ່າ ໂຕໄດ້ຂໍ້ຄິດຫຍັງບໍ່ຫຳ? ແຕ່ມູເນດກໍໄດ້ຕອບໄປທື່ໆເລີຍວ່າ ເຮົາສາມາດເຮັດປະຕູຈາກເຄິ່ງສະໜາມໄດ້ ເພິ່ນວ່າ. ແລ້ວພໍ່ໃຫຍ່ເອກໍໄດ້ຕອບໝໍໄປວ່າ ຫູຂີ້ກູນີ້ລະວະ, ລູກຟຸດບອນນະມັນໄປໄວກວ່າເຮົາສະເໝີ. ທີ່ນີ້ນະ ເຂົາສົ່ງບອນກັນ. ກັນຊິບອກໂຕໃຫ້ເດີຫຳ, ຊື່ສະໂມສອນທີ່ປັກຢູ່ບົນໜ້າອົກໂຕນະ ມັນສຳຄັນກວ່າຊື່ໂຕຢູ່ຂ້າງຫຼັງອີກ. ໂຕຈື່ໄວ້ເດີຫຳ. ມູເນດກໍໄດ້ຕອບໄປວ່າ ຄັບໆ. ຫຼັງຊ້ອມເສັດ ເຂົາກໍໄດ້ແອບມາພົ່ນຢາຫອບຫືດ, ແຕ່ໂຊກບໍ່ດີ ບັກກອງຫຼັງຄົນນັ້ນມາເຫັນເຂົ້າ, ແຕ່ມັນກໍບໍ່ໄດ້ເວົ້າຫຍັງດອກ. ແລະແລ້ວກໍມາຮອດວັນທີ່ນິວຄາສເຊິນຕ້ອງແຂ່ງຂັນ, ເພາະວ່າລະດູການນີ້ຍັງເຫຼືອອີກສາມນັດໃຫ້ແຂ່ງຂັນ. ພວກເຂົາຕ້ອງຊະນະຢ່າງດຽວເທົ່ານັ້ນ ຈຶ່ງຊິໄດ້ໄປຢູຟາ. ມື້ນີ້ພວກເຂົາກໍໄດ້ເປີດບ້ານເຈີກັບເຊລຊີ ທີມລະດັບທັອບຂອງພຣີເມຍລີກ. ແຟນບອນຕ່າງພາກັນຄຶກຄື້ນ ເພາະວ່າບັກເຄຊິລົງຫຼິ້ນໃຫ້ນິວຄາສເຊິນເປັນນັດແລກ. ມູເນດມັນກໍໄດ້ເຂົ້າມາເບິ່ງນຳເຂົາເສີຍ, ມັນກໍໄດ້ນັ່ງແຂ້ວແຫ້ງຢູ່ນັ້ນລະ. ແຕ່ເມື່ອກຳມະການເປົ່ານົກຫວີດ, ທັງສອງທີມບູ້ໃສ່ກັນຢ່າງໃຫຍ່. ໃນຊ່ວງແລກ ເຊລຊີໄດ້ບຸກຢ່າງໜັກ, ແຕ່ກໍຖືກກອງຫຼັງຂອງນິວຄາສເຊິນສະກັດໄວ້ໄດ້. ສ່ວນບັກເຄກອງໜ້າດາວດັງທີ່ເພິ່ງຊື້ມາໃໝ່ໆ ກໍຫຼິ້ນກະປອກກະແປກບໍ່ເປັນຕາຊິແຕກຢູ່, ແລ້ວກໍໂດນແຍ່ງບອນດື້ໆໄປໃນຫຼາຍຈັງຫວະ. ເພາະວ່າກ່ອນໜ້າຊິຊື້ມານີ້ລ້ຽງບອນຢ່າງກັບໂດລັນໂດ, ແຟນບອນກໍພາກັນແປກໃຈວ່າມັນເປັນຫຍັງ. ແລ້ວກໍມີແຟນບອນຄົນໜຶ່ງພູດຂຶ້ນວ່າ ໂອ້ ມື້ຄືນຄືຊິຈັດໜັກຄັກເນາະ. ແຕ່ມູເນດໄດ້ຍິນເລີຍຕອບໄປວ່າ ໂອ້ຍ ຄືຊິບໍ່ແມ່ນດອກຄັບ, ລາວໜ້າຊິຍັງເຈັບຢູ່ມັ້ງຄັບ. ແລ້ວແຟນບອນຄົນນັ້ນກໍເວົ້າຕໍ່ອີກວ່າ ໂອ້ຍ ບໍ່ແມ່ນດອກບັກຫຳ, ໃຜໆກໍຮູ້ວ່າບັກນີ້ນະມັນມັກໄປຕີໝໍ້ຕອນກາງຄືນ. ທາງຝັ່ງຂອງພໍ່ໃຫຍ່ເອ ລາວເຫັນແບບນັ້ນ ລາວກໍບອກວ່າ ປ່ຽນສູ ປ່ຽນ ປ່ຽນບັກປອບນີ້ອອກ, ຫຼິ້ນບໍ່ເປັນຕາຊິແຕກເລີຍ. ແຕ່ພໍບັກເຄເຫັນແບບນັ້ນ ໝໍກໍບໍ່ພໍໃຈຢ່າງແຮງເລີຍ. ມັນກໍຍ່າງກະປຶດກະປັດອອກມາ. ເກມກໍໄດ້ດຳເນີນໄປຢ່າງດຸເດືອດ. ທາງຝັ່ງຂອງເຊລຊີໄດ້ບຸກຂຶ້ນມາເລື້ອຍໆ ຈົນມາຮອດ 5 ນາທີສຸດທ້າຍ ນິວຄາສເຊິນຕັດບອນໄດ້ ແລ້ວກໍໄດ້ສວນຂຶ້ນມາຢ່າງໄວ ແລະໃນສຸດທ້າຍພວກເຂົາກໍສາມາດທຳປະຕູໄດ້ຈາກແພັດທຣິກ ໄຄເວີດ ທີ່ລົງມາແທນບັກເຄນັ້ນລະ. ແລະໃນສຸດທ້າຍພວກເຂົາກໍສາມາດເອົາຊະນະເຊລຊີໄປໄດ້ຢ່າງໂຊກຊວຍ. ແລະຫຼາຍມື້ຕໍ່ມາ ມູເນດມັນກໍໄດ້ຕັ້ງໜ້າຕັ້ງຕາຊ້ອມຢ່າງເຕັມທີ່ ເພາະວ່າມັນເຫຼືອເວລາອີກບໍ່ດົນ. ຄົນອື່ນກັບໝົດ ໝໍກໍຍັງຊ້ອມຢູ່ຜູ້ດຽວຢູ່ເດ້. ພໍ່ໃຫຍ່ເອລາວກໍຄືຊິເຫັນຄວາມຕັ້ງໃຈຂອງມັນນັ້ນລະ, ລາວເລີຍໃຫ້ມັນລົງຫຼິ້ນໃນທີມສຳລອງ, ຊຶ່ງທີມສຳລອງຊິມີແຂ່ງກັບແມນຢູ. ພໍໝໍຮູ້ ໝໍກໍດີໃຈຫຼາຍ, ໝໍກໍໄດ້ມາໂມ້ກັບຜູ້ສາວຢ່າງໄວເລີຍວ່າ ອັນຂ້ອຍໄດ້ລົງຫຼິ້ນນຳເດ້ນັດນີ້, ນັດນີ້ເປັນນັດຊີ້ຊະຕາຂ້ອຍເລີຍເດ້, ເຈົ້າຢ່າລືມເຊຍຂ້ອຍເດີ. ແຕ່ຄົນໄຂ້ກໍດັນໄດ້ຍິນໝໍໂມ້ເລີຍຖາມໄປວ່າ ຫຳ ໂຕຫຼິ້ນໃຫ້ທີມໃດວະ? ກວ່າເພິ່ນຊິຕອບ ເພິ່ນກໍແອັກໆໄປໜ້ອຍໜຶ່ງເດ້ວ່າ ຂ້ອຍຫຼິ້ນໃຫ້ນິວຄາສເຊິນຢູໄນເຕັດຄັບ. ພໍລາວຮູ້ວ່າໝໍຫຼິ້ນໃຫ້ທີມນິວຄາສເຊິນ ລາວກໍວ່າ ມາ ມາ ຊັ້ນລຸງຂໍລາຍເຊັນແດ່ຊັ້ນ. ໂອ້ຍ ມີຄົນຂໍລາຍເຊັນເພິ່ນ ເພິ່ນກໍດີໃຈຫຼາຍ ຍິ້ມເປີຍ ຍິ້ມໄປເປີຍຈົນແຂ້ວແຫ້ງ. ແລ້ວໜັງກໍໄດ້ຕັດມາທີ່ບ້ານຂອງມູເນດ. ຍ່າຂອງມູເນດກໍໄດ້ນຳຂ່າວມາບອກພໍ່ຂອງເຂົາວ່າ ລູກໂຕນີ້ເກັ່ງອີ່ຫຼີເດ້, ເພິ່ງຊິໄປໄດ້ 2 ອາທິດກໍໄດ້ລົງຫຼິ້ນເປັນຕົວຈິງແລ້ວ. ແຕ່ພໍເຮີເນນໄດ້ຍິນແບບນັ້ນເລີຍເວົ້າໄປວ່າ ມັນໜີໄປຢ່າງກະຂະໂມຍ, ບໍ່ບອກບໍ່ກ່າວ. ເປັນຫຍັງຂ້ອຍຈຶ່ງຊິໄປສົນໃຈມັນນຳ? ເບິ່ງຊົງລາວ ລາວກໍຄືຊິຍັງຄຽດແຫຼະທີ່ມູເນດໜີໄປແບບນັ້ນ. ແລະແລ້ວກໍໄດ້ມາຮອດວັນທີ່ນິວຄາສເຊິນເຈີກັບແມນຢູ. ກ່ອນທີ່ເກມຈະເລີ່ມ ໂຄ້ດກໍໄດ້ມາບອກກັບມູເນດໄປວ່າ ໂຕຈັບຕາເບິ່ງບັກເບີ 8 ໃຫ້ດີໆເດີຫຳ, ບັກນີ້ບໍ່ທຳມະດາ. ເມື່ອໂຄ້ດເວົ້າເສັດ ທຸກຄົນຕ່າງພາກັນລົງສະໜາມໄປ. ມູເນດກຳລັງຊິລັກພົ່ນຢາຫອບຫືດຂອງເຂົາ, ແລ້ວບັກປອບບັກຫູຂີ້ນັ້ນກໍໄດ້ມາຢຽບທີ່ພົ່ນຢາຂອງມູເນດຈົນແຕກ, ຮອດບໍ່ທັນໄດ້ພົ່ນຊ້ຳ. ມູເນດມັນກໍໜ້າຊິເຈັບໃຈ ເພາະວ່ານັດ ນີ້ມັນເປັນນັດຊີ້ຊະຕາຂອງເຂົາເລີຍ. ຖ້າອາການຫອບຫືດຂອງເຂົາກຳເລີບ ເຂົາກໍໜ້າຊິຫຼິ້ນບໍ່ອອກ ແລ້ວກໍໜ້າຊິໄດ້ກັບບ້ານໄປ. ພໍເກມໄດ້ເລີ່ມຂຶ້ນ ຝັນຮ້າຍຂອງເຂົາກໍໄດ້ມາເຢືອນ. ອາການຫອບຫືດຂອງເຂົາໄດ້ເລີ່ມຂຶ້ນ. ມູເນດຈຶ່ງບໍ່ສາມາດໂຊຟອມໄດ້. ແຕ່ພໍພໍ່ໃຫຍ່ເອລາວເຫັນແບບນັ້ນ ລາວເລີຍຖາມໂຄດຂ້າງໆໄປວ່າ ບັກຫຳນັ້ນມັນເປັນຫຍັງ ມັນຄືຫຼິ້ນກະປອກກະແປະແທ້ໂຄດ? ທຸກຄົນຕ່າງພາກັນບໍ່ເຂົ້າໃຈວ່າມັນເປັນອີ່ຫຍັງ ເພາະວ່າກ່ອນໜ້ານີ້ມູເນດຫຼິ້ນໄດ້ດີມາຕະຫຼອດ ແລະ ເມື່ອຜູ້ໃຫຍ່ເອເຫັນສະຖານະການບໍ່ດີ ລາວຈຶ່ງຕ້ອງປ່ຽນມູເນດອອກ. ເຂົາໄດ້ແຕ່ກົ້ມໜ້າເດີນອອກມາຈາກສະໜາມພ້ອມກັບຄວາມຜິດຫວັງ ແລ້ວໝໍກໍໄດ້ມານັ່ງຄໍຕົກຢູ່ຫ້ອງແຕ່ງໂຕ. ໂຄດກໍໄດ້ມາຖາມວ່າ ໂຕມີອີ່ຫຍັງຊິບອກກັນບໍ່ຫຳ? ແລ້ວມູເນດກໍໄດ້ນັ່ງງຽບເສີຍ. ໂຄດຈຶ່ງຕ້ອງຖາມຕໍ່ໄປວ່າ ໂຕລັກໄປທ່ຽວງານໝໍລຳເມື່ອຄືນມາແມ່ນບໍ່? ແລ້ວມູເນດກໍນັ່ງຊື່ໆ ບໍ່ໄດ້ຕອບອີ່ຫຍັງລາວ. ແຕ່ເມື່ອໂຄດບໍ່ໄດ້ຄຳຕອບ ມູເນດກໍບໍ່ຄວນຊິຢູ່ນິວຄາສເຊິນອີກຕໍ່ໄປ. ລາວກໍໄດ້ນັ່ງລົງຂ້າງໆ ແລ້ວກໍບອກກັບມູເນດໄປວ່າ ໂຕນະຫຳ ທັກສະດີເດ້ ແຕ່ມັນອາດຈະບໍ່ເຂົ້າກັບບອນອັງກິດ. ໂຕກັບໄປຫຼິ້ນທີ່ LA ເຖາະ ກັນຄົງຕ້ອງປ່ອຍໂຕໄປແລ້ວລະຫຳ. ພໍມູເນດໄດ້ຍິນແນວນັ້ນ ມັນກໍພໍຊິໄຫ້ພຸ້ນລະ. ຄວາມຝັນທີ່ເຂົາຝັນຢາກຈະເປັນນັກຟຸດບອນໄດ້ລ່ອງລອຍຫາຍໄປໃນພິບຕາ. ແລ້ວມູເນດກໍໄດ້ກັບມາຫາເມດິສັນ ແລ້ວກໍໄດ້ເລົ່າເລື່ອງທັງໝົດໃຫ້ກັບເມດິສັນຟັງວ່າມັນນະເປັນຫອບຫືດ ແລະ ຕອນນີ້ສະໂມສອນບໍ່ໄດ້ເລືອກເຂົາແລ້ວ. ແລ້ວເມື່ອເມດິສັນໄດ້ຍິນແບບນັ້ນ ມັນກໍຮູ້ສຶກອີ່ຕົນຫັ້ນລະ ເລີຍປອບໃຈມູເນດ. ຫຼັງຈາກນັ້ນທັງສອງກໍໄດ້ແຕັບໆກັນ ແລ້ວມັນກໍບໍ່ກ້າມາບອກພໍ່ໃຫຍ່ເກນຊຶ່ງໆໜ້າ. ມັນກໍໄດ້ຂຽນຈົດໝາຍແລ້ວກໍວາງໄວ້ ແລ້ວກໍຂຶ້ນແທັກຊີໄປຍັງສະໜາມບິນເພື່ອກັບໄປຍັງອາເມລິກາ. ແລ້ວພາບກໍຕັດມາຫາບັກເຄ ເພິ່ນກໍໄດ້ມາຕີໝໍ້ ແລ້ວກໍນອນຕື່ນສາຍ ແລ້ວກໍໄປຊ້ອມບໍ່ທັນ. ແຕ່ຖ້າວ່າລົດຂອງເຂົາກໍໄດ້ໂດນຖອດລໍ້ໄປ. ຈັ່ງແມ່ນມັນຊວຍຊ້ຳຊວຍຊ້ອນວ່າບັກນີ້. ມັນກໍໄດ້ຟ້າວໂທລຽກແທັກຊີໃຫ້ໄປຮັບ ແຕ່ແທັກຊີກໍບໍ່ວ່າງ. ມັນເລີຍໂມ້ໄປວ່າ ຂ້ອຍເຄວິນເປັນນັກບອນລະດັບໂລກເລີຍເດ້ ຂ້ອຍຫຼິ້ນໃຫ້ກັບນິວຄາສເຊິນ. ພໍ່ໃຫຍ່ເລີຍຕໍ່ສາຍໄປຫາຄົນຂັບແທັກຊີເລີຍວ່າ ໂອກາດທີ່ໂຕຊິໄດ້ໃກ້ບັກນີ້ມັນບໍ່ໄດ້ງ່າຍເດ້ອາວ. ຕາຂັບແທັກຊີລາວກໍຟ້າວໄປຮັບຢ່າງໄວເລີຍ ບໍ່ສົນໃຈເລີຍວ່າບັກມູເນດນັ່ງຢູ່ຂ້າງຫຼັງ ເພາະແທັກຊີຄັນນັ້ນມັນເປັນຄັນດຽວກັນກັບມູເນດນັ່ງມາ. ພໍບັກເຄເຫັນມູເນດເລີຍຖາມບັກມູເນດໄປວ່າ ອ້າວ ບັກຫຳ ໂຕມາຫາຊິແຕກຫຍັງ ໂຕຄືບໍ່ໄປຊ້ອມ? ແລ້ວບັກມູເນດກໍໄດ້ເລົ່າເລື່ອງທັງໝົດໃຫ້ກັບບັກເຄຟັງ. ພໍບັກເຄຮູ້ເລື່ອງແບບນັ້ນ ບັກເຄກໍໄດ້ພາບັກມູເນດກັບມາຍັງສະໂມສອນນິວຄາສເຊິນ ແລ້ວກໍພາບັກມູເນດຍ່າງດຸ່ມໆໆເຂົ້າໄປຫາພໍ່ໃຫຍ່ເອ ແລ້ວກໍເວົ້າກັບພໍ່ໃຫຍ່ເອວ່າ ຂ້ອຍນະເຄີຍຊ້ອມເຄີຍຫຼິ້ນກັບໝໍນີ້ ຂ້ອຍຮູ້ວ່າບັກນີ້ນະບໍ່ທຳມະດາ. ຖ້າທີມເຮົາປ່ອຍໝໍນີ້ໄປຖືວ່າພາດຢ່າງໄວ. ທີ່ເມື່ອຄືນມັນເປັນແບບນັ້ນກໍເພາະວ່າມັນເປັນຫອບຫືດ. ພໍ່ໃຫຍ່ເອເລີຍຖາມມູເນດໄປວ່າ ອີ່ຫຼີຕິຫຳ ໂຕເປັນຫອບຫືດຕິ? ໝໍທີ່ບ້ານໂຕບໍ່ເຄີຍບອກບໍວ່າສະໄໝນີ້ນະ ເຂົາມີຢາສີດຢາກິນ ແປັບໆດຽວກໍຫາຍ. ມູເນດເລີຍຕອບພໍ່ໃຫຍ່ເອໄປວ່າ ຂ້ອຍບໍ່ມີໝໍປະຈຳໂຕດອກຄັບ ທີ່ບ້ານຂ້ອຍນະມີແຕ່ໝໍຕຳແຍ. ແລ້ວພໍ່ໃຫຍ່ເອກໍໄດ້ຖາມຕໍ່ມູເນດໄປວ່າ ໂຕເຮັດໂຕແບບນີ້ ໂຕຄິດວ່າໂຕສົມຄວນຊິໄດ້ຮັບໂອກາດຢູ່ບໍ? ແລ້ວມັນກໍຟ້າວຕອບໄປຢ່າງໄວວ່າ ຂ້ອຍຄິດວ່າຂ້ອຍຄວນໄດ້ຮັບໂອກາດຄັບ ເພາະວ່າຂ້ອຍເກັ່ງຄັບ. ທາງຝັ່ງຂອງພໍ່ໃຫຍ່ເອກໍໄດ້ເຫັນສີໜ້າແວວຕາຄວາມມຸ່ງໝັ້ນຂອງມັນ, ລາວກໍໄດ້ໃຫ້ໂອກາດມັນຂັດໂຕໃໝ່. ແລ້ວມູເນດກໍໄດ້ມາຮັກສາອາການຂອງເຂົາກໍໄດ້ດີຂຶ້ນເລື້ອຍໆ ແລ້ວກໍໄດ້ລົງຫຼິ້ນໃນແມັດທີມສຳລອງອີກຄັ້ງ, ເຊິ່ງເທື່ອນີ້ນິວຄາສເຊິນເຈີກັບເຣນເຈີ ແລ້ວມັນກໍໄດ້ໂຊຝີເທົາໃຫ້ກັບທຸກຄົນໄດ້ເຫັນ. ມູເນດກໍໄດ້ສັບຂາຫຼອກແບບດິຈິຕອລ ດິຈິຕອລ ຫຼອກແບບດິຈິຕອລ ດິຈິຕອລ ໂອ້ ຫຼອກດີມາກ ແจ๋ວຢູ່ແລ້ວ. ແລ້ວມັນກໍເຮັດໃຫ້ກອງຫຼັງຝັ່ງຕົງຂ້າມໝັ້ນ ແລ້ວມັນກໍໄດ້ແລ່ນເຂົ້າມາສຽບມູເນດຢ່າງຈັງ. ຫຼັງຈາກນັ້ນມູເນດກໍສາມາດລຽກຟຣີຄິກໃຫ້ກັບນິວຄາສເຊິນໄດ້ ແລ້ວກອງຫຼັງຄົນທີ່ສຽບມູເນດກໍໄດ້ໂດນບັກຮາກກີ້ ແລ້ວມັນກໍເຮັດໃຫ້ໝໍໄດ້ຮັບໃບແດງໄປຕາມລະບຽບ ແລ້ວກໍມາກະຊິບກັບມູເນດວ່າ ບັກປອບນັ້ນຄືຊິບໍ່ກ້າສຽບໂຕອີກແລ້ວລະ. ແຕ່ພໍມູເນດໄດ້ຍິນແບບນັ້ນມັນເລີຍຖາມໄປດ້ວຍຄວາມສົງໄສວ່າ ກັນຄິດວ່າໂຕເໝັນຂີ້ໜ້າກັນຊະອີກ. ບັກຮາກກີ້ເລີຍຕອບໄປວ່າ ກູກໍບໍ່ມັກຂີ້ໜ້າມຶງປານໃດດອກ ເພາະວ່າມຶງນະມັນຂີ້ແອັກ ແຕ່ວ່ານ້ອງສາວກັນນະມັນມັກໂຕ. ເບິ່ງຊົງຄວາມສຳພັນທັງສອງກໍເລີ່ມດີຂຶ້ນເລື້ອຍໆ ແລ້ວແມັດນີ້ພວກເຂົາກໍສາມາດເອົາຊະນະໄປໄດ້. ຫຼັງຈາກນັ້ນກໍມີການແຂ່ງຂັນມາເລື້ອຍໆ ມູເນດກໍໄດ້ພັດທະນາຝີຕີນໄປເລື້ອຍໆ ແລ້ວມູເນດກໍໄດ້ສະໜິດກັບເຄວິນນຳ. ແລ້ວມູເນດກໍໄດ້ພາເມດິສັນມາເບິ່ງຄອນໂດດ້ວຍຄວາມຕື່ນເຕັ້ນ ແລ້ວມູເນດກໍໄດ້ໂທກັບໄປທີ່ບ້ານ ແຕ່ຖ້າວ່າເຮີແນນກໍບໍ່ຍອມຄຸຍກັບມູເນດ. ແລ້ວມື້ຕໍ່ມາໃນຂະນະທີ່ຊ້ອມ ມັນກໍເຮັດທ່າທີແປກໆ ໂຄດກໍເລີຍຖາມໄປວ່າ ໂຕເປັນຫຍັງຫຳ ໂຕຄືເຮັດກະປຶດກະປາດແທ້ດຽວນີ້? ມັນກໍໄດ້ຕອບໄປແບບບໍ່ພໍໃຈວ່າ ອີ່ຫຍັງວະຕິ ຂ້ອຍເຮັດຕາມທີ່ພວກເຈົ້າສັ່ງທຸກຢ່າງ ເຈົ້າບອກໃຫ້ຂ້ອຍເຊັດຂີ້ຂ້ອຍກະເຊັດ ເຈົ້າບອກຂ້ອຍເຊັດຍ່ຽວຂ້ອຍກະເຊັດ ເປັນຫຍັງຂ້ອຍຈຶ່ງບໍ່ໄດ້ຕິດທີມສຳຮອງ ບໍ່ໄດ້ເປັນແມ້ແຕ່ຕົວສຳລອງດ້ວຍຊ້ຳ ຂ້ອຍບໍ່ເຂົ້າໃຈວ່າເປັນຫຍັງ. ໂຄດກໍເລີຍບອກກັບມູເນດໄປວ່າ ໂອ້ຍຫຳ ທີ່ໂຕບໍ່ມີຊື່ໃນທີມສຳຮອງ ກໍເພາະວ່າໂຕຊິໄດ້ລົງຫຼິ້ນໃນທີມຊຸດ ໃຫຍ່ທີ່ລອນດອນໃນຄືນວັນເສົາທີ່ຈະມາຮອດນີ້ເດ້ຫຳ. ເຊິ່ງມູເນດມັນກໍເຮັດໜ້າອຶ້ງໄປເລີຍແລ້ວ, ມັນກໍບໍ່ຄິດບໍ່ຝັນເນາະວ່າມັນຊິໄດ້ຕິດທີມຊຸດໃຫຍ່. ຫຼັງຈາກນັ້ນບັກເຄກໍໄດ້ລຽກມູເນດໄປຊ້ອມກັບທີມຊຸດໃຫຍ່ ແລະ ແລ້ວກໍມາຮອດວັນແຂ່ງຂັນ. ພວກເຂົາໄດ້ເດີນທາງມາລອນດອນ ແລະ ທີມທີ່ພວກເຂົາຈະໄດ້ເຈີນັ້ນກໍຄືຟູແລມ. ພວກເຂົາຕ້ອງເອົາຊະນະເຖິງຊິເກັບສາມແຕ້ມໄປໄດ້, ເພາະວ່າທີມສຸດທ້າຍທີ່ພວກເຂົາຊິໄດ້ເຈີນັ້ນກໍຄືລິເວີພູລ. ມັນອາດຊິເປັນງານຍາກຂອງພວກເຂົາ. ກ່ອນເກມຈະເລີ່ມ, ຄົນພາກກໍໄດ້ປະກາດວ່າສະຖານະການຂອງນິວຄາສເຊິນຕອນນີ້ບໍ່ຄ່ອຍດີປານໃດ. ນັກເຕະຕົວຫຼັກກໍເຈັບ, ແຖມຍັງມີນັກເຕະໜ້າໃໝ່ມານຳ, ນັ້ນກໍຄືຊານຕິຢາໂກ ມູເນດ. ເຂົາຊິໄດ້ລົງຫຼິ້ນຫຼືບໍ່ນັ້ນກໍບໍ່ຮູ້, ເພາະວ່ານີ້ມັນເປັນນັດແລກຂອງເຂົາທີ່ຊິຫຼິ້ນໃຫ້ກັບນິວຄາສເຊິນ, ຊຶ່ງຕອນນີ້ເຂົາກໍໄດ້ນັ່ງເປັນຕົວສຳລອງຢູ່ຂ້າງສະໜາມ. ການແຂ່ງຂັນໄດ້ຖ່າຍທອດສົດໄປທົ່ວໂລກ, ແຕ່ທະວ່າເຮີແນນທີ່ບໍ່ຍອມຄຸຍກັບມູເນດ, ເຂົາກໍໄດ້ແອບມາດູລູກຂອງເຂົາທີ່ບາແຫ່ງໜຶ່ງ. ເຂົາໄດ້ພູດກັບທຸກຄົນໄປຢ່າງເຕັມປາກວ່າ ນັ້ນຊານຕິຢາໂກ ມູເນດ ລູກຊາຍຂ້ອຍເອງ. ລາວກໍຄືຊິພູມໃຈກັບລູກລາວຫັ້ນລະ ເບິ່ງຊົງນີ້, ແຕ່ກໍປາກແຂງ. ຊຶ່ງເມນິສັນກໍໄດ້ຊົມກັບຄົນໄຂ້ຂອງເຂົານຳ, ແລ້ວເກມກໍໄດ້ເລີ່ມຂຶ້ນຢ່າງດຸເດືອດ. ນິວຄາສເຊິນໄດ້ບຸກຂຶ້ນຢ່າງຕໍ່ເນື່ອງ, ແຕ່ບັກເຄກໍບໍ່ມີໂອກາດໄດ້ຍິງຈັກເທື່ອ. ແຮ່ງເກມດຳເນີນຕໍ່ໄປກໍແຮ່ງພາກັນເຂົ້າບອນແຮງມາກຂຶ້ນ, ຈົນເຮັດໃຫ້ນັກເຕະຂອງນິວຄາສເຊິນບາດເຈັບຫົວແຕກ. ຜູ້ຈັດການທີມເລີຍຕ້ອງສົ່ງມູເນດລົງໄປແທນ. ເມື່ອພໍມູເນດໄດ້ໂອກາດລົງສະໜາມ, ເຂົາກໍໄດ້ໂຊຝີໄມ້ລາຍມືໃຫ້ກັບທຸກຄົນເຫັນ. ແຕ່ເມື່ອແຟນບອນເຫັນແບບນັ້ນກໍຍິ້ມຕາມໆກັນໄປ. ມູເນດໄດ້ລັອກຫຼົບແບບດິຈິຕອລ ດິຈິຕອລ ຜ່ານກອງກາງກອງຫຼັງຂອງຜູ້ຕໍ່ສູ້ໄປໄດ້ຫຼາຍຄົນ, ຈົນເຮັດໃຫ້ນັກເຕະຟູແລມມາເຮັດຟາວໃສ່. ຊຶ່ງມູເນດລົງໄປໄດ້ແປັບດຽວກໍລຽກຈຸດໂທດໃຫ້ກັບນິວຄາສເຊິນໄດ້ ແລະ ຄົນທີ່ຈະຍິງຈຸດໂທດນັ້ນກໍຄືບັກເຄນັ້ນລະ. ຈັງຫວະນີ້ແຟນບອນແທບຊິຢຸດຫາຍໃຈເລີຍລະ ຂ້ອຍເບິ່ງ. ແຕ່ບັກເຄກໍສາມາດສົ່ງບອນເຂົ້າໄປນອນກົ້ນຕາຂ່າຍໄດ້, ເລີຍເຮັດໃຫ້ນິວຄາສເຊິນໄດ້ຂຶ້ນນຳ 1 ປະຕູຕໍ່ 0. ແຟນບອນຕ່າງພາກັນເຮລັ່ນສະໜາມ, ແລ້ວສະກໍກໍໄດ້ຈົບລົງ ນິວຄາສເຊິນເອົາຊະນະຟູແລມໄປໄດ້ 1 ປະຕູຕໍ່ 0. ພວກເຂົາເຫຼືອອີກແຄ່ນັດດຽວເທົ່ານັ້ນ. ພວກເຂົາຕ້ອງເອົາຊະນະລິເວີພູລໄປໃຫ້ໄດ້ ເພື່ອຊິໃຫ້ຕິດໜຶ່ງໃນສີ່ຂອງພຣີເມຍລີກ ເພື່ອຊິໄດ້ໄປຢູຟາແຊມປຽນລີກໃນປີໜ້າ. ຫຼັງຈົບເກມ, ພໍ່ໃຫຍ່ເອກໍໄດ້ລຽກມູເນດໄປຫາ ແລ້ວກໍເວົ້າວ່າ ເຮົາຊະນະໄດ້ຍ້ອນຈຸດໂທດ, ໂຕສັງເກດເຫັນອີ່ຫຍັງບໍ່? ມັນກໍອ້ຳໆອຶ້ງໆ ຕອບພໍ່ໃຫຍ່ເອບໍ່ໄດ້. ພໍ່ໃຫຍ່ເອເລີຍເວົ້າກັບມັນໄປວ່າ ໂຕຄວນເຫັນເພື່ອນອີກຄົນໜຶ່ງທີ່ຢືນຕຳແໜ່ງດີກວ່າໂຕ, ແຕ່ໂຕກໍບໍ່ສົ່ງບອນໃຫ້ເພື່ອນ, ໂຕກະວ່າຊິເກີດຜູ້ດຽວເລີຍແມ່ນບໍ່? ພໍເວົ້າເສັດ, ພໍ່ໃຫຍ່ເອກໍໄດ້ຍ່າງໜີ, ປ່ອຍໃຫ້ມັນເຮັດໜ້າເອີຢູ່, ເພາະວ່າລາວເຕືອນເລື່ອງນີ້ກັບມູເນດເປັນຄັ້ງທີສອງແລ້ວ. ມີຄືນໜຶ່ງ ບັກເຄກໍໄດ້ພາມູເນດອອກມາທ່ຽວງານໝໍລຳ ເພື່ອສະຫຼອງໄຊຊະນະ. ບັກມູເນດມັນກໍມາພໍ້ຄົນດັງນຳເດ້, ມາພໍ້ຮອດເດວິດ ເບັກແຮມ. ແລ້ວເບັກແຮມກໍໄດ້ເຂົ້າມາຄຸຍກັບມູເນດວ່າ ໂອ້ ມື້ຄືນນີ້ໂຕຫຼິ້ນໄດ້ສຸດຍອດເລີຍຫຳ, ຖ້າໂຕຫຼິ້ນແບບນີ້ໄປເລື້ອຍໆ ກັນວ່າໂຕນີ້ລຸງລິງແນ່ໆເລີຍລະ. ມັນກໍຕອບອຶກໆອັກໆໄປວ່າ ອັນຄອບຄົວຂ້ອຍນີ້ເປັນ FC ເຈົ້າຂອງແທ້ເລີຍແຫຼະ. ໝໍກໍໄດ້ມາພໍ້ກັບຕຳນານລູກໜັງຫຼາຍຄົນເລີຍ, ໝໍກໍເຮັດໂຕບໍ່ຖືກ, ກໍເຂົ້າໃຈຢູ່ດອກ ເດັກນ້ອຍບ້ານນອກມາພໍ້ຄົນດັງເນາະ. ແລ້ວບັກເຄກໍໄດ້ພາໝໍມາຜັບອີກຜັບໜຶ່ງ, ແລ້ວກໍມີຄົນຜັກໝໍເຂົ້າໄປຢູ່ໃນກຸ່ມຜູ້ສາວ, ແລ້ວກໍໂດນຖ່າຍຮູບ. ພໍຕື່ນເຊົ້າມາ ຮູບໝໍກໍເຕັມໜ້າໜັງສືພິມໄປໝົດ. ຊຶ່ງເມນິສັນກໍຮູ້ເລື່ອງນີ້, ໝໍກໍຟ້າວມາອະທິບາຍໄວບໍ່ຄານ, ແຕ່ວ່າຜູ້ສາວກໍບໍ່ຍອມຄຸຍນຳມັນ. ເມນິສັນເລີຍບອກກັບມັນໄປວ່າ ຈັ່ງໃດກໍມາລະ, ໄປເບິ່ງເຈມมี่ໝູ່ເຈົ້າເບິ່ງດູ, ເຂົານອນບາດເຈັບຢູ່ໃນໂຮງບານນີ້ລະ. ແລ້ວມູເນດກໍຟ້າວມາຫາບັກເຈມมี่ເພື່ອນຊີ້ຂອງມັນ, ຊຶ່ງບັກເຈມมี่ມັນກໍໄດ້ເປັນເກົາ. ໝໍນີ້ມັນມັກກິນຕົ້ມໄກ່ໃສ່ຊາ, ມັນກໍເລີຍເປັນເກົາຢ່າງຮຸນແຮງ. ຊຶ່ງບັກເຈມมี่ມັນກໍຮູ້ໂຕດີວ່າ ການເປັນນັກຟຸດບອນອາຊີບຂອງເຂົາໄດ້ຈົບລົງແລ້ວ. ເຈມมี่ມັນກໍເສຍໃຈຫຼາຍທີ່ຂາຂອງເຂົາເປັນແບບນີ້. ຝັ່ງຂອງມູເນດກໍໄດ້ຟ້າວມາຖາມເມນິສັນວ່າ ອັນໝູ່ຂ້ອຍຍັງຊິເຕະຟຸດບອນໄດ້ຢູ່ບໍ່ຄັບ? ເມນິສັນກໍໄດ້ຕອບໄປຕົງໆເລີຍວ່າ ຖ້າຍັງຢາກຊິເດີນໄດ້ກໍບໍ່ຄວນຊິໄປຫຼິ້ນຟຸດບອນອີກ. ຄຳໆນີ້ມັນເຮັດໃຫ້ຫົວອົກຂອງຄົນເປັນເພື່ອນນີ້ແທບຊິແຕກສະຫຼາຍເລີຍລະ. ແລ້ວມັນກໍເຮັດໃຫ້ມູເນດຄິດໄດ້ ແລ້ວມັນກໍກັບມາຄຸຍກັບບັກເຄວ່າ ເຮົາເຮັດໂຕແບບນີ້ໄປວັນໆບໍ່ໄດ້ເດ້ໝໍ, ເຮົາຄວນຕັ້ງໃຈຝຶກຊ້ອມ ແລ້ວກໍເຮົາຄວນຕັ້ງໃຈຝຶກຊ້ອມ. ຖ້າເກີດເຮົາເກີດອຸບັດຕິເຫດ ຈັ່ງບັກເຈມมี่ເຮົາຊິເຮັດຈັ່ງໃດ? ເພື່ອນໂຕຄົນນັ້ນນະມັນຄົບບໍ່ໄດ້, ມັນແອບຖ່າຍຮູບເຮົາແລ້ວກໍເອົາໄປຂາຍໃຫ້ນັກຂ່າວ. ໂຕຮູ້ຢູ່ຕິໝໍ? ແລ້ວທັງສອງກໍມີປາກສຽງກັນ. ບັກເຄກໍໄດ້ໄລ່ມູເນດອອກຈາກຄອນໂດ. ຕັດພາບມາທີ່ອາເມລິກາ, ນ້ອງຊາຍຂອງມູເນດກໍໄດ້ມາຊ່ວຍພໍ່ຂອງເຂົາທຳງານ. ແຕ່ພໍເສັດງານ ເຮີແນນກໍບໍ່ຍອມກັບມາລົດຈັກເທື່ອ. ນ້ອງຊາຍມູເນດຈຶ່ງ ຈຶ່ງອອກຕາມຫາ ຈົນມາພໍ້ລາວນອນຄວ່ຳໜ້າຢູ່ຂ້າງສະນ້ຳ. ຍ່າຂອງເຂົາຈຶ່ງຟ້າວໂທຫາມູເນດທັນທີ ວ່າພໍ່ຂອງເຂົາຫົວໃຈວາຍໄດ້ຕຸຍໄປແລ້ວ. ມູເນດເມື່ອໄດ້ຍິນແບບນັ້ນມັນກໍເສຍໃຈຫຼາຍ ແລະ ທຸກຄົນໃນທີມກໍຕ່າງເສຍໃຈກັບມູເນດ. ມູເນດຈຶ່ງຕ້ອງກັບອາເມລິກາໂດຍດ່ວນ, ຊຶ່ງການຄ້າແຂ່ງຂອງມູເນດກໍໄດ້ຈົບລົງອີກຄັ້ງ. ພໍ່ໃຫຍ່ເກນກໍໄດ້ມາສົ່ງມູເນດທີ່ສະໜາມບິນ, ສ່ວນບັກເຄກໍໄດ້ມາອະທິບາຍສາລະພາບເລື່ອງທັງໝົດທຸກຢ່າງໃຫ້ກັບພໍ່ໃຫຍ່ເອຟັງວ່າ ອີກຄົນທີ່ນັກຂ່າວພູດເຖິງກໍຄືຂ້ອຍນີ້ລະ, ແລ້ວບັກຫຳມູເນດນັ້ນນະ ມັນເປັນເດັກດີ, ຂ້ອຍນີ້ລະພາມັນໄປເອງ. ທາງຝັ່ງຂອງມູເນດກໍໄດ້ຄິດໜັກວ່າຈະກັບໄປອາເມລິກາດີບໍ່ ແລ້ວຖິ້ມຄວາມຝັນເອົາໄວ້ແຄ່ນີ້ ຫຼື ຊິຕັດສິນໃຈຢູ່ຕໍ່ທີ່ນີ້. ມັນກໍໄດ້ນັ່ງຕັດສິນໃຈຢູ່ດົນເຕີບ, ສຸດທ້າຍມູເນດກໍເລືອກທີ່ຈະຢູ່ຕໍ່ ທຳຕາມຄວາມຝັນຂອງເຂົາ. ຊຶ່ງຜູ້ຈັດການທີມເຫັນມູເນດກັບມາ, ລາວເລີຍຖາມກັບມູເນດໄປວ່າ ເອົ້າ ບັກຫຳ ໂຕຄືບໍ່ຂຶ້ນເຄື່ອງໂຕກັບມາຫາຊິແຕກຫຍັງ? ແລ້ວມູເນດມັນກໍຕອບຜູ້ໃຫຍ່ເອໄປວ່າ ຕອນນີ້ນະ ຂ້ອຍມີຂໍ້ແກ້ໂຕແລ້ວ ທີ່ຈະບອກເພື່ອນໆ ຫຼື ຍາດພີ່ນ້ອງວ່າເປັນຫຍັງຂ້ອຍຈຶ່ງໄປບໍ່ເຖິງຝັນ, ກໍເພາະວ່າພໍ່ຂອງຂ້ອຍຕຸຍ ຈຶ່ງຕ້ອງກັບໄປດູແລຄົນທີ່ບ້ານ. ເຈົ້າຮູ້ບໍ່ເປັນຫຍັງຂ້ອຍຈຶ່ງຕ້ອງມີຂໍ້ແກ້ໂຕ? ກໍເພາະວ່າພໍ່ຂ້ອຍຕ້ອງການໃຫ້ຂ້ອຍຄິດແບບນີ້ຄືກັນ. ແລະ ຕອນນີ້ຂ້ອຍຊິບໍ່ຫາຂໍ້ອ້າງຫາເຫວອີ່ຫຍັງອີກແລ້ວ, ຂ້ອຍຊິເດີນຕາມຄວາມຝັນທີ່ຂ້ອຍວາດໄວ້ ແລະ ຄົນດຽວທີ່ຈະບອກຂ້ອຍໄດ້ວ່າຂ້ອຍເກັ່ງພໍຫຼືໄມ່ ນັ້ນກໍຄືເຈົ້າ ພໍ່ໃຫຍ່. ແລ້ວມູເນດກໍໄດ້ລົງມາຊ້ອມຢ່າງບ້າຄັ່ງ. ພໍຊ້ອມເສັດ ມູເນດກໍໄດ້ໂທກັບມາຫາຍ່າຂອງເຂົາ ແລະ ຍ່າຂອງເຂົາກໍເຂົ້າໃຈດີ. ແລ້ວມີຢູ່ຄືນໜຶ່ງ ບັກມູເນດມັນກໍໄດ້ລັກໄປຊ້ອມຢູ່ໃນສະໜາມສະໂມສອນນິວຄາສເຊິນທີ່ໄວ້ສຳລັບແຂ່ງ. ພໍ່ໃຫຍ່ເອທີ່ເຫັນເລີຍເຂົ້າມາເວົ້າກັບມັນວ່າ ໂຕບໍ່ຄວນລົງມາຊ້ອມຢູ່ທີ່ນີ້, ຖ້າຄົນດູແລສະໜາມເຫັນເຂົ້າ ເຂົາຊິດ່າຫົວພໍ່ໂຕເອົາເດ້. ແຕ່ມັນກໍຕອບໄປວ່າ ຂ້ອຍກໍແຄ່ຢາກຮູ້ວ່າຄວາມຮູ້ສຶກທີ່ໄດ້ລົງສະໜາມນີ້ມັນຊິເປັນຈັ່ງໃດພໍ່ໃຫຍ່. ພໍ່ໃຫຍ່ເອລາວເລີຍບອກມັນໄປວ່າ ດຽວວັນເສົານີ້ໂຕກໍຮູ້ເອງ, ດຽວວັນເສົານີ້ໂຕກໍຮູ້ເອງວ່າມັນຊິເປັນຈັ່ງໃດ. ເພາະໃນວັນເສົານີ້ ມູເນດໄດ້ມີຊື່ຕິດຢູ່ໃນທີມຊຸດໃຫຍ່ທີ່ຈະເປີດບ້ານເຈີກັບລິເວີພູລໃນວັນເສົານີ້. ພໍໝໍໄດ້ຍິນແບບນັ້ນ ໝໍກໍຕາຜຶ່ງເລີຍແລ້ວ. ມັນກໍດີໃຈຫຼາຍ, ມັນບໍ່ຄິດບໍ່ຝັນວ່າມັນຊິມີວັນນີ້ເນາະ. ແລະ ແລ້ວໃນວັນທີ່ນິວຄາສເຊິນເປີດບ້ານເຈີກັບລິເວີພູລກໍມາຮອດ, ການແຂ່ງຂັນນັດສຸດທ້າຍຂອງລະດູການນີ້ຂອງພວກເຂົາ ແລະ 90 ນາທີຂ້າງໜ້າທີ່ຈະມາຮອດນີ້ ຊິເປັນການຊີ້ຊະຕາຂອງນິວຄາສເຊິນວ່າພວກເຂົາຊິເອົາຊະນະລິເວີພູລໄປໄດ້ ເພື່ອຊິໄປຢູຟາແຊມປຽນລີກໃນປີໜ້າຫຼືບໍ່. ຊຶ່ງພວກເຂົາຕ້ອງເອົາຊະນະໃຫ້ໄດ້ເທົ່ານັ້ນ. ກ່ອນເກມຈະເລີ່ມ, ພໍ່ໃຫຍ່ເອກໍໄດ້ເດີນມາບອກວ່າ ພວກໂຕຮູ້ແມ່ນບໍ່ວ່າເຮັດຈັ່ງໃດແດ່? ເຂົາກໍຊິຄິດໃນໃຈຫັ້ນລະ, ໃຜຊິຮູ້ເນາະ, ບໍ່ເວົ້າມາ, ແຕ່ກໍໄດ້ຄິດແຕ່ຢູ່ໃນໃຈນັ້ນລະ, ແຕ່ກໍເວົ້າບໍ່ໄດ້. ແລ້ວທັງສອງທີມກໍໄດ້ຍ່າງອອກມາຈາກອຸໂມງເພື່ອລົງສະໜາມໄປ. ມູເນດມັນກໍໄດ້ລົງເປັນຕົວຈິງ ແລະ ເປັນນັດແລກຂອງເຂົາທີ່ຕິດທີມຊຸດໃຫຍ່. ກອງເຊຍທັງສອງທີມໄດ້ສົ່ງສຽງເຊຍດັງລັ່ນທັງສະໜາມ. ແລ້ວເກມກໍໄດ້ເລີ່ມຂຶ້ນຢ່າງດຸເດືອດ, ຕ່າງຝ່າຍຕ່າງຕ້ອງການໄຊຊະນະ, ແລ້ວກໍເປັນຝັ່ງຂອງນິວຄາສເຊິນທີ່ຂຶ້ນນຳລິເວີພູລໄດ້. ຫຼັງຈາກທີ່ນິວຄາສເຊິນໄດ້ປະຕູບໍ່ດົນ, ສະຕີເວັນ ເຈີຣາດ ກໍຕີໄຂ່ແຕກໃຫ້ກັບລິເວີພູລໄປໄດ້. ຫຼັງຈາກນັ້ນ ມູເນດກໍໄດ້ໂຊລວດລາຍຝີເທົາໃຫ້ກັບຊາວໂລກໄດ້ເຫັນ. ທີມຫົງແດງເລີ່ມເຂົ້າບອນແຮງ, ເຂົ້າໄປສຽບບັກເຄຈົນກິ້ງຄໍລໍຄໍລໍຈົນໄດ້ຟາວ ແລະ ຄັ້ງນີ້ບັກເຄກໍໃຫ້ມູເນດເປັນຄົນສັງຫານລູກຟຣີຄິກ ແລະ ຄົນທັງໂລກກໍໄດ້ຈັບຈ້ອງມາທີ່ມູເນດ. ຈັງຫວະນີ້ໃຜມີຂອງດີອີ່ຫຍັງກໍງັດຂຶ້ນມາໃຊ້. ແລ້ວມູເນດກໍເອົາສ້ອຍທີ່ຍ່າຂອງເຂົາໃຫ້ມາຂຶ້ນມາວົນໜ້າຜາກ ແລ້ວກໍທ່ອງຄາຖາວ່າ ພຸດທັງສະລະນັງຄັດສາມິ ພຸດທັງສະລະນັງຄັດສາມິ ພຽງ ແລ້ວກໍວິ່ງໄປຊັດແປະບອນໂຄ້ງໆເຂົ້າສາມຫຼ່ຽມ ແລ້ວກໍເຮັດໃຫ້ນິວຄາສເຊິນເອົາຊະນະລິເວີພູລໄປໄດ້ 3 ປະຕູຕໍ່ 2 ແລະ ມັນເຮັດໃຫ້ທີມພວກເຂົາຕິດໜຶ່ງໃນສີ່ຂອງພຣີເມຍລີກ ແລ້ວກໍໄດ້ໄປລຸຍຢູຟາແຊມປຽນລີກໃນປີໜ້າ. ເມື່ອເກມຈົບລົງ, ຍ່າຂອງມູເນດກໍໄດ້ໂທມາຫາມູເນດ ແລ້ວກໍໄດ້ບອກກັບມູເນດໄປວ່າ ພໍ່ຂອງໂຕນະຫຳເຄີຍເບິ່ງໂຕແຂ່ງໃນນັດທີ່ເຈີກັບຟູແລມ. ພໍມູເນດໄດ້ຍິນແບບນັ້ນ ມັນກໍດີໃຈຫຼາຍທີ່ຮູ້ວ່າພໍ່ຕົວເອງໄດ້ເບິ່ງກ່ອນທີ່ພໍ່ຂອງເຂົາໄດ້ຕຸຍ. ແລ້ວໜັງກໍໄດ້ຕັດຈົບລົງ. ຊີວິດຄົນເຮົາກວ່າຈະໄປເຖິງຝັ່ງຝັນ ຕ້ອງຜ່ານບົດພິສູດມາກມາຍໃນຊີວິດ. ຜົມກໍມີຄວາມຝັນເໝືອນກັນກັບມູເນດ, ແຕ່ຄວາມຝັນຂອງຜົມນັ້ນຢູ່ທີ່ປາຍນິ້ວຂອງພວກຄຸນ. ກົດດີ ກົດດີ ກົດດີ. ຖ້າຜິດພາດປະການໃດກໍຂໍໂທດຫຼາຍໆເດີຄັບ, ເພາະວ່າຄລິບນີ້ມັນເປັນຄລິບແລກຂອງຊ່ອງເຄດ້ວຍ. ຝາກຕິດຕາມຜົນງານດ້ວຍເດີຄັບ. ສະຫວັດດີຄັບ.